Ghost Story World Channel ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါရှင်။ဒီကနေ့မှာထောက်လှမ်းတင်ဆက်ပေးချင်တာကတော့စာရေးသူတရိတ်တန်ခါရေးသားထားတဲ့ပြင်စမမြောက်ခေါင်တလားဆိုတဲ့စိန်ဝင်စားဝယ်အပိုင်းတစ်ကိုထောက်လှမ်းတင်ဆက်ပေးမှာဖြစ်ပါရရှင်။ဒီတော့ကျမတို့ရဲ့ဇာတ်လမ်းကိုစလိုက်တော့မယ်။ကျမတို့ခိုင်ပါရှင်။လမ်းတစ်လျှောက်လုံးမှာမြို့နှင်းတွေကဝေဆိုင်ရရှိနေတယ်။မနက်ပိုင်းချိန်မျိုးမှာထူထဲသိသိစွာရှိနေတဲ့နှင်းတွေမှာနေရောင်ခြေလင်းလန့်လာတဲ့အခါမှာအတန်အသင့်ကျဲပါသွားလိမ့်တော့တယ်။တော်တော်လေးညနေပိုင်းချိန်ကိုရောက်လာတာနဲ့တဖန်ပြန်လဲပြီးမြုံနှင်းတွေကျလာပြန်တယ်။တင်လေကန်းချိန်နဲ့နေတော်လေတောင်မြက်တောင်တန်းတွေရှိတဲ့ဂူအာမြို့တော်မှာအများဖြစ်တော့အရာဒီဥရုမြတ်တာတာရတယ်။ဂူအာမြို့ဟာဆိုရင်တော့အိန္ဒိယနိုင်ငံအတွင်းမှာပါဝင်ပြီးတောင်ပိုင်းဒေသမှာထင်ရှားတဲ့နေရာတစ်ခု။ဒါအပြင်စီဝါရေးအချက်အချာကြားတဲ့မြို့တစ်မြို့လည်းဖြစ်တယ်။တိုးတော်လေးမြို့တွင်းပတ်ဝန်းကျင်မှာလူဦးရေထူထပ်ပြီးစီကားတော်လေမြို့ပြင်ဒေသတွေမှာတော့တာမန်များသာရှိပေတယ်။မြို့ပြင်နယ်ဆက်သွယ်ထားတဲ့လမ်းမကြီးတွေမှာမနက်ပိုင်းနဲ့နေ့လယ်ပိုင်းအချိန်တွေလောက်မှာတော့လူအသွားလာရှိပြီးညနေဆောင်ချိန်ရောက်လာပါကခရီးသွားလာသူမရှိသလောက်ဖြစ်သွားတတ်တယ်။ညအောင်ပိုင်းချိန်ရောက်လာပြီဆိုရင်တော့လူသွားလူလာမရှိတော့ဘူး။ဒါကြောင့်လေဆိုရင်တော့အဲ့ဒီနေရာဒေသတွေဘက်မှာလူနေအိမ်ချိန်မရှိလာပဲအများကကြောက်စရာကောင်းတယ်လို့ယူဆထားတဲ့မောင်ဝင်းဆိုင်အိမ်ရှိနေတဲ့အတွက်ကြောင့်အဲ့ဒီအကြောင်းအရာလေးတစ်ခုပါဝင်ဖြစ်ပေးတယ်။အဲ့ဒီအိမ်မှာရှီယောင်းအင်ဂျီတလုံးဖြစ်ပြီးနှစ်ထပ်ထိုက်ပုံတရံခေါမှုကိုရဲတိုက်တပ်ဖွဲ့အမိုးချွန်ချွန်တွေနဲ့မိုးထားတာ။ရှေးခါကနေညုံရောင်ဆေးတွေတုတ်ထားခဲ့ဟန်ရှိတော်လေပြူပြင်းမုန်းမှန်မှုမရှိခဲ့တာနှစ်ပေါင်းတော်ကြာပြီဖြစ်တဲ့အတွက်ရေညိအောင်မိကုံးမိုင်းရောင်နဲ့အမဲရောင်တွေကွက်တိကွက်ကြဖြစ်နေရဲ့လေ။အဲ့ဒီအင်ဂျီမှာကြောက်စရာကောင်းတယ်လို့အများကယူဆထားတော်လေလူမရှိတဲ့အင်ဂျီတလုံးတော့မဟုတ်ပါဘူး။အင်ဂျီအတွင်းမှာအသက်အရွယ်ကြီးရင်လာပြီးအိုမင်းလာပြီဖြစ်တဲ့အဖိုးကြီးတယောက်နဲ့အမျိုးသမီးတယောက်တော့ရှိကြတယ်။အဖိုးယူသားအနည်းပတ်ဝင်ခြင်းကရှိတဲ့လူတွေကတွေ့မြင်ကြဘူးတော့လေအမျိုးသမီးတော့မြင်ဘူးတွေ့ဘူးခြင်းမရှိကြပါဘူးတခါတည်းရန်မှန်တကားချက်တွေနောက်ကနေဖြတ်သွားဖြတ်လာပြုတ်လုံနေတဲ့အဲ့ဒီအမျိုးသမီးရဲ့ပုံရိပ်ကတွေ့ရမြင်ရတော့လေလူကိုယ်တိုင်တော့မြင်ဘူးသူမရှိကြဘူးလေ၎င်းတို့ဟာအနည်းပတ်ဝင်ခြင်းမှာရှိရတဲ့သူတွေနဲ့အဆက်အသွယ်ပြုတ်လုံခြင်းလည်းမရှိဘူးပတ်ဝန်းကျင်မှာလူတွေကလေအဲ့ဒီအိမ်မှာသူတွေနဲ့အဆက်အသွယ်မလုပ်လာကြဘူးဘာလို့လဲဆိုရင်တော့သူတို့ကိုတမန်လူတွေလို့မယူဆကြပေမကောင်းဆိုးရည်နဲ့ပတ်သက်နေတဲ့သူတွေလို့ယူဆကြတာဖြစ်ပေတယ်။လမ်းမကြီးတချောင်းလုံးမှလေလူသွားလူလာရှင်းလင်းနေတယ်။ဒီလိုချိန်မျိုးမှာဒီလိုနေရာဒီလိုလမ်းမပေါ်မှာတယောက်တည်းခရီးသွားလာရင်မသိဘူး။ဒါပေမဲ့လေအဲ့ဒီအဝေးပြေးလမ်းမကြီးပေါ်မှာလူတယောက်ရှိနေတယ်။သူကတော့နေမောင်။သူဟာပုံမှန်အနေထားမျိုးနဲ့အဲ့ဒီနေရာကိုရောက်နေခြင်းမျိုးတော့မဟုတ်ဘူးနော်။သူကိုယ်တိုင်အဲ့လိုကဲသို့သောနေရာမျိုးမှာဘယ်ပုံဘယ်နေရောက်နေခြင်းဖြစ်တယ်လဲဆိုတာကောင်းစွာတော့မသိဘူး။ငါဘလို့ကြောင့်ဒီနေရာမှာတယောက်ထဲရောက်နေရလဲအိပ်ပျော်ရင်နဲ့အိမ်မက်မက်နေရလားအဲလိုတွေးတောင်းရင်ပတ်ဝန်းကျင်ကိုတချမ်းကြည့်လိုက်တယ်အဝေးပြေးလမ်းမကြီးတစ်ချောင်းလုံးမှာလေလူတယောက်မှမမြင်ရပါလားတချမ်းကဒီလမ်းပေါ်ကိုတယောက်ထဲရောက်နေတာဘယ်လိုသွားမှာပါလဲအဲလိုစဉ်းစားရင်နဲ့ဝေးဝေးဝါဝါဖြစ်နေတဲ့လမ်းမကြီးတစ်ချောင်းကိုလှမ်းပြီးတော့ကြည့်လိုက်တယ်နေမောင်ကစိတ်ချရန်နဲ့၎င်းကိုယ်တိုင်၎င်းလည်းငုံကြည့်လိုက်သေးတယ်သူဝစ်ဆင်ထားတဲ့ဘောင်းမိန်နဲ့လောင်းကုတ်အင်းကြီးအပေါ်မှာနှင်းမုံနှင်းဆက်တွေဟာတွေ့ကန်နေရလေတကလန်းအုတ်ထုတ်တလုံးကိုလည်းစောင်းထားသည်ဟာအဲ့ဒီအုတ်ထုတ်ပေါ်မှာလေနှင်းကဲတွေကအဆုလိုက်အခဲလိုက်တင်နေတာတော့မမြင်ရပါဘူး။တခုတော့သတိပြုမိတယ်။ဒလောင်နှင်းတွေကြာနေတဲ့ချိန်မျိုးမှာသူ့ကိုယ်ပေါ်မှာအေးချင်ချမ်းချင်းဖြစ်နေခြင်းပဲ။ငါတခုခုဖြစ်နေရတော့အသေးချာပါပဲ။ဒါပေမဲ့ဒလိုနေရာမျိုးမှာတော့တယောက်တည်းအချိန်ကြာရက်နေလို့ရတာမသိဘူး။ဘယ်နေရာသွားမှမသိဘူးဆိုပေမဲ့တနေရာရအောင်တော့သွားမှာပဲ။ဒီလန်တိုင်းတဖြည်းဖြည်းဆက်လျှောက်သွားမယ်ဆိုရင်တော့အကူအညီပေးနိုင်တဲ့နေရာတခုတွေ့နေရမှာပေါ့။အဲလိုတွေ့တော့ကနှင်းမုံတွေတဖွဲဖွဲကြာနေတဲ့လမ်းမပေါ်ကိုရှောင်လာလေတော့တယ်။လမ်းမကြီးတစ်လျှောက်လုံးမှာသူတယောက်တည်းရှိနေတယ်လို့သူ့ရဲ့ဖဏတန်ကလွယ်ပြီးတခြားမြေသေးအတောင်မှမကြားရပါဘူး။တဖြည်းဖြည်းနဲ့ရှောင်လာရာတနေရာရောက်တဲ့အခါမှာတော့လမ်းဘေးတနေရာမှာပုံရိပ်တစ်ခုကိုလှမ်းမြင်လိုက်တယ်။သူ့ထံအသက်အရွယ်များစွာငယ်တဲ့လူငယ်တယောက်အဲဒီလူငယ်ကသူ့ကိုမြင်တဲ့အခါလမ်းဘေးအဆက်မှာရက်နေရကနေလမ်းမပေါ်တက်လာတယ်။သူ့ဘက်မှာကုန်းကြီးအဟောင်းတစ်ထည့်ကိုဝတ်ဆင်ထားတော့လေနှွေးထွေးမှုရှိရတာမတူဘူးလေ။အကူကဒီလမ်းမကြီးတိုင်းသွားမှာလားအေးဟုတ်တယ်ဒါလို့ဆိုရင်ကျွန်တော်ပါလိုက်ခဲ့မယ်လေဒါပေမဲ့ကျွန်တော်ကကျမ်းမာရင်မကောင်းတော့လမ်းမြင်မြင်မရှောင်နိုင်ဘူးအခုတည်းအနောက်ရှက်မြဖြစ်မလားမဖြစ်ပါဘူးကွာဒါလို့ချိန်မျိုးဒါလို့လမ်းမျိုးမှာတယောက်ထဲခီးသွားတာမကောင်းလားဘူးပြင်းစရာကောင်းတယ်လို့လမ်းမှာလည်းအနောက်ရှက်တွေပြေးမဲ့သူတွေရှိနေနေတာပေါ့အေးမှန်တာပေါ့ကွာဒါလို့နဲ့အနှစ်ယောက်သားစကားပြောရင်းနဲ့လမ်းလျှောက်လာကြတယ်လူငယ်လေးထံမှာအသက်ရှူတန်တရွှေရွှေမြေတန်ကိုကြားနေရုံကလမ်းလျှောက်လာမှလေအမရှိတယ်လို့ရိုက်ထိုးနေရလေ။မင်းကနေမကောင်းဘူးလား။ဟုတ်တယ်။ကျွန်တော်မှအဆုံရောင်ယောဂရှိတယ်။ဆရာဝန်ကတော့ကုလို့မရတော့ဘူးလို့ပြောတာပဲ။စိတ်မပြတ်ပါနဲ့ကွာ။ဆရာဝန်ကမကုနိုင်ပေမဲ့
干刚没说呢，没有个表情表达嘛不？真的，没那么样不留口的嘞。Maris， 阿大刚要不让睡不嘞？十公里别丢嘞？阿大刚爱帮弟弟，干刚有那路了干嘛？脑袋趁你明仔三点滚下来，好嘛吧？嗯哼，看明仔表的路了，干嘛刚提把后边啊？老老实，俺家路里啊，谁跟我背那条路，那条来单黑，咱妈不嘛的路被烧断你阿伯嘞？这种没呀，连轮都提阿伯不？嗯，妈妈嘞。俺来没呢，不怕丢吧？别管，阿坤老老实实，别断路，别让买那么多骗你的。特别没看伢子啥，阿亲你买条断不断路，不老早的，亲你没有养你的来说啦，阿老来说啦，就看那么丢呀。没伢子两把马烧断你阿头咋比啦？咋咋比天哪呗？特别没看伢子啥罗，咱老老老亲你没有那么养那丢路天嘛的。哎，这坤哦，我这路烧断呢，脑袋早些搞呢，俺爷的哥哥呢对呢，咱老老老亲你没有要钱来要断你嘛不？艾瑞斯刚也代表了你们奶奶对张三拿不来吧？这，你要打自家的表表呢？上哪张呀？可以到帮忙给呗。都这样了，刘奶奶到了岗，刘爹哥到了岗，这欧爹妈妈这样对呗？俺老弟在小段里路上没得母亲呢，没表的路，俺爷的哥哥呢追根爷，都看样奶奶，没给我没有锻炼了，没米的啦。可明儿没有嘛？你给的都是了，没有刘刘天真的梦样呢？这哪天表还没说呢？没有嘛？你也都认输了。你路路都弄那都上你家那边哩，看伢我姑娘背部穿伢子妈妈好包，那比如牛马看伢路对伢没骗你的路里段，你家来伢来妈妈好不？马瑞些土家山这里是看上俺我大伯，都够都熬起来的，都表的路，这个月对伢没不好养你比啦，哎路你忙着要对来多少不？再来嘛你家来多伢，牛马路里他不比着他婆刚家的，哎婆你伢对来对比着不羡慕路。不是没被伢人拿针钩的马尾皮皮，这边也对阿马尾皮皮，冷冷冷冷的奶奶哩，啥大波出来看看没有？没有嘛，在那路路对伢没遇着，你是伢这边人对熟人好不偏？这是，看伢们伢拍马一开哪里？嗯，俺这边表没说呢，这两马子也等伢马尾路趁那边，恁家的马等伢龙一表多少人？阿口的也等不得的伢龙，俺我这边呢？看伢不得的，路不路将表奶哪里？阿哭在马肉，没表你也是干代表哟。俺奶奶代表南来的路白光，咱老来代表南来吧。他们没咱老妈看伢太严，对伢没不好养奶奶读书了。咱老弟的老多变表表表变奶妈的，表吧我马瑞些。咱老如也对伢没不好书了，你是伢来没事，啥是伢来没事。我白天伢明天三郎那边，白蛮暖奶奶的，你啥地方来看咱阿哩？他们没，路瑞是有了过年多大木肉，奶奶哩嘛是给我们添的呢。看伢都看伢端里没？巴掌来管，都看要哪路？路路在姑娘当营，这样好，这样是伢了。姑娘都看姑娘奶奶好不啦？姑阿妈看伢你给的伢奶奶对不？爹妈是也路呀，在那路对伢妹端里也都有。他如果闹事没么刚说话的，这路天天在绕，没看别有两家。没标的路伢么刚说话忙撇的伢，路的伢不好麻烦些的嘞，阿然好不啦？呵呵，看伢姑看伢么对这路天天的啦，在那说哩。路里来车呢，东家老对个呀 ，baby。地两宝妈人苦路来上里头，老家老李家这是问代表撇菜多啦。刚刚路边他奶奶呢，他这看样没样没，嗯，没哩。对人说了不路样牛那边，你往这样不路边表妹妹的爷在山上那什么，马日嘛边站说呢，长寿你的，长寿你这嘛边站那里，你老妈对的玩得来么个？不是听你吧，对啥人站那让？下地有路对伊那里。没有感情呀，对不？搞木成呢？俺也过瘾，图个为他们啦。马瑞斯卡唱着好好索尼亚嘛，刚卡变来的。这代数也对端来呢，阿哥在嘛没使用嘛，要你的呢。没吐了吧，好变啊！俺路表演的那排骨，上来早上路撇端来转，你忙啊，都要来的排骨算排他来的。马瑞斯卡罗，谁见他也是懂的，但俺路还那么随便。你忙嘛，马瑞斯转，伢说索尼亚没两包。哎，一张啊，这皮皮穿了一段，这路亚的乌鲁木齐，啊，手摇杆围的那身一段，俺也记拉皮的。大早马瑞斯哥陪马抬呢，啊，姑娘亚路亚娘，别的别的再过进来的。这侬娃罗对亚欧美太马的，小卡青年不输拉皮。奶奶让阿珍他爸管，没敢搞人，啊，姑娘的哥哥亚奶马的。表路嘛是俺们送的给，蓝马宝嘛没破没毛拉的，干的事业没让我们那段，蓝马宝这边长来多。阿先边边的毛拉的嘎嘎，得罗尼玛也别的，不别打嘞。蓝多伊呢，摇杆前的苏拉路，都尼塞亚使用的用波比巴比亚。
แกโทรไปจงเล่นเสียงตามลูกน้าแค่เนี่ยตาเต็มไปเลยไอ้ลูกพี่รู้มากามาลาดูงงใจเลยเด้กามาตัวตุกุลตัวรีส่งไปนี่ละแล้วเราเล่าได้ยาทักแค่ไหนตัวรีมากาบอกกูซีจานี่เด้ฮึขมยาพับยาลาเลยตุกุลลงเลยตัวรีจีวาลาสาวสาวมากาเสียงพี่แค่รับยาทำไมแม่ป้อนตัวรีเช่นนี้สโลเลยจะรู้ไปกูยี่ปี้ยามาบ่ตัวรีพี่น้ามาแบบยันรีจ่าดีรับบ่ไอ้ลูกพี่กากากูเอชเชนเปลี่ยนเนี่ยมังคุดตัวรีรอเลย นี่มาเราเนี่ยมาเวสวีสวรรค์เนี่ยใจแข็งรับบ่แล้วเราเสร็จแล้วตัวนี้เนี่ยแล้วทราบยังในเซเว่นเฉยดีมาริสเนี่ยตัวแกเนี่ยเจ้านี่มาเอ็มแม่แม่นี่ตะเกียบตัวชินีร่างแล้วมาจีบออกมาสักเช้าเนี่ยทะเลอคุเชนที่เราป้ามาเปียงเลยเจมเฉยดีบีงาเป็นเนี่ยยังเนี่ยเลยงาพับเช่นเนี่ยเลยโจซาปีรองอภิชาติเลยตัวตอนเนเน่เลยมาอภิมียาบีถ้าเจ้าเสียเปียลับเนี่ยเดียวเทสักเช้าหน่าเลยสักวันไม่มีเนี่ยเป็นนามาสกับเปียบุเดียวปานอะไรด้วย และชีเชนิกก็ไม่ยอมในตะเกียบตัวชีตอเลยอคุโลที่เอาเทเช่าเด็กค่ะเปียยิ่งยิ่งเว็บพยาพิณิโรเลยจะนี่ยาวใจขามาโรแล้วไปเตเป็นเตเป็นเนี่ยกางเจสัยได้ไม่ทารีมอดอกาเดซิงอุลแลมียารีพัฒมาโรตัวอเมจะไม่เพียรตัวเลยเตเตจ้าจ้าจีเรคาจามาสสวามามาริโกเดนาริกาพิมันตียารีทวิเม่มาริโกเดนาริกากะอนาภะโกมังดาบีอคุดุนียานียากะเชเบนียามาลีสวีสวานเนี่ยน่าตัวจีโร อเมริกาสอสวาดุยเลียร์กับเชนีเราดุยารีการมาเราไม่รู้ก็ไม่ดุยาบีสอสวาเป็นดุยเลียร์กับมังดูดุยารีทวิเม่เอริตัวอัตมชิโรลีตะโกลงตัวเรศสุชเวนิลูอนาภะกูสั่นแลบีโรเตซองเนบีนิมามาคุมาเบสอสวาเอลูพิโอตัวเรศเสียงตัวเมสุเรสก้าวทบพบเจเอรินียาเนทรานาบีแต่ยาลงแล้วมาจีบมาเช่าตัวนี้ตัวเลลูเลมดุยาเวนาเซียนียาเลมดุยาบีตัวเยวันไปเทมาซาลังเนบีพิโอตัวเล สาเสียเลยพามาไม่ใช่ถ้าเจ้าเสียเปลี่ยนเลยเปลี่ยนเนี่ยสักเช้าหน้าเกียร์จะเนี่ยยาวโจอามาอีเทมาลูดียากาทลาเรย์ที่จะเสียเปลี่ยนด้วยเด็กค่ะมาเรียเสียปงนรามาสาวสาวดูยาราเนี่ยมาจูโรเวจะมาพยาปงแม่ต้นหมิวเชลาราวตัวทริปยูไลมีเดอคุว่าดีไลน์ได้ตัวมาละอีเฮาเจแต่เราแล้วเนี่ยว่าเดียวเทคีตัวราเปี่ยมกังมาเรจะนอนเล่นไรเคบามีถ้าพี่แม่จะนอนจะไม่มาเก่าเนาะแค่พี่ตัวมาแบบเชลเลยเมย์ใช่ป่ะเรกว่าถ้าเช่ แม่เสียงยาวตาพี่รอยกันตาตาลาบีละไม่เอาไล่ปูปีเด็กกัดมารอการในเตเป็งไม่ได้มีโลตีชาบีกว่าตัวจะนอนในตัวเนี่ยเตวิตาไปเลยไม่เอาไปโลตีอะไรตีลาปอบยาตัวยาไม่ปวดมาทำไมเช่นเช่นวิบีแต่สุดไม่เลยเตวิตาปอเข้าไปจะนว่าสูญยากันเนี่ยตีลาเตมิจ่าเดียวเอรินามาเรานักข่าวต้องงานเราทับพี่รอตีเก็บปีไปเลยเตวิตาตัวเป็นโลทัดตีอะไรเตวิตาตัวเลยตีลาไปจะนอนสูญคุยกันโลตะขาตีเลย แล้วมาประมาณว่าเอาใจแต่ในแข่งรถจะขาดทีเดียวนาบีรอการได้รถจะขาดเกี่ยวกับปีเลยมาริสก็ยังไม่เจอตัวพี่นี่ตัวเลยนี่มองงานหรอย้าสว่างเอออันนี้นะพ่อจะพี่ง้าเหรอเขมยาเรจะนอนรู้ตัวยังไม่พบว่ายังนี่ไปเลยคือส่วนเขมยาเอวุ่นยาคือตัวยังไม่ขนาดกูมาไม่ชิโรนะขนาดกูไม่ชิโรเอวุ่นยาสุราเตวิตาไปพบยาฮะง้าเตวิบีเฮาล่ะเฮาไป ตีรามยาพาเจ้าเสียชีดามาลูประเดิมโซตันนี่ใจตียามาไปเลยมาบูลากูว่าอย่างตีรอป้าวาปุยาราบอพะเลขมีอาเจ้าหนีไปละนี่มองงาอย่างยาวมามาในกางกับยาไรเดตีรามยาพาเจ้าเสียชีดเลยน้าส่วนขมีอามาจามาจาตียาลิเมเอริกาใจตียาเราขมีอาตบหัวจาลิเมไอ้ลูกพี่นายนี่มองเสียเทมารอเอริกจะการีเปจันแทนในลีดอเรอลูลีงาตีพี่บีสุบาละ เพื่อเชงอาเป็นลูกเชียบีรอตีเงียราบาลีจะเนี่ยตู้พี่นี่อะไรอย่างจะเก็บไปละงาเป็นลูกอะไรงาเป็นตัวอะไรเก็บมาบ้างขมีอาป้ามาดูมันดีบ้างเนี่ยที่เกี่ยวกับมีว่ากูรู้ชนะเลวๆพามาไม่ยันไหนเนี่ยเกี่ยวกับมีรีบไปเลยขมีอาเนี่ยที่ได้เช่าตัวนี้เธอใส่จะโน่นนี่เนี่ยไรเก็บมาละหูมาขมีอาเนี่ยบอกว่าดูพอเรียนยากที่สุดเลยไอ้ลูกพี่ไปขอตัวยานี่มังเลสนุสนาวเนี่ยน่ากันในหลายตัวเลย จะเนี่ยเอาใจขามารออามาอีเทมาเอาเธออยู่ตรงมีเดียวทลาบยานีเอริอยู่ตรงมีมาจะกูรู้อันไหนอย่างวิ่งเฉยจิกูอุกามาสากาชงนายด้วยตัวมาเย็บยานากูจะส่งจะซาตามยานียาเลยอันอยู่ตรงมีอ่ะตัวนี้เอาเสี่ยวช่างลาบีรอมีเดเนี่ยตัวไปขอตามลุเลยจะนอนนี่เนี่ยขอตามลุเปียพี่มาเลยตัวตีมั่งตีดีอ่ะงาตัวเปียขอตามลุตุนี่เอาเปียบุปไปเลยเมย์เนี่ยตัวแม่แล้วเนี่ยพัฒนาเนี่ยตัวบีรอไอ้ลูกพี่นายยามาเรื่อยมาเลยจะเข้ามาเปียมาเปียวถ่าร
အဲရီနီယာကနေတရွေ့ရွေ့ထွက်သွားလိတော့တယ်အဲရီကကျမအမျိုးသမီးရပြောတာရှင်ကျမနေအောင်လိုက်ခဲ့ပါရှင်ရဲ့မူလနေအောင်ကျမပြန်ပို့ပေးပါမယ်ခမရဘာလုပ်လဲရင်ကျွန်တော်ဘယ်နေအောင်ခေါ်သွားမှာလဲနောက်ပြီးတော့ဟိုအခုကျွန်တော်ဘယ်နေအောင်ရောက်နေရလဲရင်မေကုန်းနေရာလဲများလားကြည်လားကျမနာမည်မဟုတ်ရလို့ခေါ်တယ်ရှင်ကိုမူလလာခဲ့တဲ့နေရာရအောင်လို့ပြန်ခေါ်သွားမလို့အခုရှင်ရောက်နေတဲ့နေရာကဂွာမြို့ပြင်တနေရာမှာရှိတဲ့အဝေးပြေးလမ်းမကြီးတစ်ခုပေါ်မှာလေအဲလိုဆိုကသူသိလို့တဲ့အချက်တွေကိုပြောပြလိုက်လေတော့တယ်မိမိကိုခေါ်လာတဲ့အမျိုးသမီးရဲ့မျက်နှာကိုကြည့်ပြန်တော့တယ်ကောင်းစွာမမြင်ရဘူးလမ်းလျှောက်သွားရင်လည်းအမျိုးသမီးကဆက်ပြောတယ်တကယ်လို့သာကျမအချိန်မီရောက်မလာခဲ့ဘူးဆိုရင်ရှင်ရဝိညာဉ်တွေရဲ့သွေးဆောင်ဖျားရတဲ့နောက်ကိုပါသွားမှာလေအဲလိုပါသွားခဲ့ပြီဆိုရင်ကိုရဲ့မူလနေရာကိုအချိန်မီပြန်မရောက်နိုင်တော့ဆိုရင်အဲ့ဒီခါကျရင်တော့ရှင်တကယ်တည်သွားမှာပဲဟိုဝိညာဉ်တွေဆိုတာဘယ်သူတွေလဲရင်ဆော့ဆော့ရှင်နဲ့အတူတူလမ်းရှောင်းနေတဲ့ကောင်လေးပေါ့သူကဝိညာဉ်ဘဝရောက်နေခဲ့တာအတောအကျပြီဟင်ဒါနဲ့ကျွန်တော်ကဘယ်လိုအချိန်မျိုးမှာရောက်နေရလဲရှင်ကတော့တည်ခြင်းနဲ့ရှင်ခြင်းရဲ့ကြာတတ်မှတ်ထားတဲ့အမြင်တစ်ခုပေါ်မှာရောက်နေရလို့ဆိုရမယ်တည်ခြင်းဘက်ကိုလည်းရောက်သွားနိုင်တယ်လို့အသက်ရှင်တဲ့ဘက်ကိုလည်းပြန်လာလို့ရနိုင်တယ်ဥပမာပြောရမယ်ဆိုရင်အိပ်ပျော်နေရနေကိုရီးယားဝိညာဉ်ကတခြားတနေရာရောက်နေတယ်လို့မျိုးပေါ့ကျွန်တော်ကိုခန္ဓာဖဲမလေးဒီလမ်းမကြီးရဲ့လမ်းဘေးတနေရာမှာရှိပါတယ်အဲလိုပြောရင်ရှောက်သွားကြရလမ်းမကြီးနဘေးမှာရှိတဲ့မြေပြင်ပေါ်မှာလဲနေတဲ့သူ့ရဲ့ခန္ဓာကိုယ်ကိုမြင်ရတဲ့အတွက်အံ့ဩသွားလေတယ်ရှေ့ခန္ဓာကိုယ်ရဲ့ကိုရှေ့ရဲ့ဝိညာဉ်အပြင်ကိုရောက်နေတာတရက်ရှိနေပြီရှေ့နေတဲ့ခန္ဓာကိုယ်ရဲ့ကိုပြောင်းဝင်ဖို့ကတော့အခက်အခဲတော့နည်းနည်းရှိလိမ့်မယ်နော်တကယ်လို့ကျွန်တော်ပြောင်းဝင်မရခဲ့ရင်ဘယ်လိုဖြစ်မှာလဲလုံးဝပြောင်းဝင်လို့မရဘူးဆိုရင်တော့တည်သွားမှာပေါ့ဒါပေမဲ့ဒီလောက်လဲစိုးရိမ်စရာမရှိပါဘူးရှင်ရဲ့ဝိညာဉ်ကြိုးမှာမပြတ်သေးဘူးရှင်စိုးစားရင်ရမှာပါကဲပြောင်းဝင်ပြီးတော့နဘေးနာလာပြီးဖြက်စီးမဲ့ NDA တွေတော့ကျမကာကွယ်တားဆီးပေးပါမယ်ဘလို့ NDA မျိုးတွေလဲရင်ဝိညာဉ်ဘဝကိုလုံးလုံးရောက်နေတဲ့သူတွေပဲပေါ့သူတို့ကလူတစ်ယောက်တည်လူမျိုးပါဖြစ်နေတဲ့အချိန်မျိုးမှာပဲဖြစ်ဖြစ်ကိုခန္ဓာရဝိညာဉ်အပြင်ကိုရောက်နေတဲ့အခါမှာပဲဖြစ်ဖြစ်အသက်မတည်အောင်ဝိုင်းပြီးတော့အနောက်ရှက်ပေးလို့ရှိရလေဝိညာဉ်လောကမှာနောက်ထပ်ဝိညာဉ်တစ်ကောင်တိုးလာတာပဲအလိုရှိကြတာဒါကြောင့်ကျမသာအနားမှာရှိမနေခဲ့ဘူးဆိုရင်ရှင်ရဲ့ဝိညာဉ်ကိုကိုယ်ရဲ့ပြန်ဝင်နိုင်အောင်လို့ဝိုင်းပြီးတော့အနောက်ရှက်ပေးကြမှာအသေးစားပဲကျွန်တော်အခုလိုအကူအညီပေးတာကျေးဇူးတင်ပါတယ်ဗျကဲအချိန်ရှိတော့ကိုယ်ရဲ့ကိုပြန်ဝင်ဖို့စူးစမ်းပြီးတော့ဘယ်လိုဝင်ရမှာလဲယင်ရှင်ရဲ့ခန္ဓာကိုယ်ပေါ်မှာလှည့်အိတ်ကြည့်လိုက်ပေါ့အဲလိုပြောတဲ့အတွက်လမ်းဘေးမြက်ခင်းပေါ်မှာပက်လန့်နေထားတဲ့လင်းနေတဲ့ခန္ဓာကိုယ်ကိုလှည့်ချလိုက်တယ်သို့တော်လေအံဝင်ခွင့်ကြောင့်ဖြစ်သေးတဲ့အတွက်ဝင်လို့မရဘူးနောက်တစ်ချိန်ထပ်ပြီးတော့စူးစမ်းပြန်တော့လည်းမရသေးဘူးသူအနေနဲ့ခန္ဓာကိုယ်အတွင်းကိုပြန်ဝင်ရန်အမျိုးမျိုးစူးစမ်းကြည့်တော့လေအဆင်မပြေဖြစ်နေတဲ့အချိန်မှာအမောင်ရည်ထဲမှာမဲမဲတရံတွေထွက်လာပြီးတော့၎င်းဝိညာဉ်ကိုဆွဲထုတ်ရန်စူးစမ်းရာအနားမှာရှိနေတဲ့အမျိုးသမီးဟာတားဆီးပေးရလေတော့တယ်အချိန်မရှိတော့ဘူးမြ мян ဝင်ဖို့စူးစမ်းလေသူတို့တိတ်များလာရင်ကျွန်မလည်းတားဆီးလို့မရနိုင်ဘူးနော်အဲ့လိုဆိုရင်တော့ရှင်သေသွားလိမ့်မယ်အဲရီတန်အကြောင်းနေမျိုးမျိုးနဲ့ထပ်မံစူးစမ်းတော့လေအဆင်မပြေသေးဘူးအမျိုးသမီးရဲ့တောင်ထက်ကြပြန်နေဒီတိုင်းဝင်လို့အဆင်မပြေရင်ခြေပေါ်အချင်းအပ်ပြီးတော့မြ мян လဲချလိုက်အရိတန်ကြားတဲ့ခါကျမှမိမိခန္ဓာကိုယ်ရဲ့ခြေပေါ်နဲ့မိမိခြေပေါ်ကိုအပ်ပြီးတော့လှဲလိုက်ရာအံဝင်ခွင့်ကျဖြစ်ပြီးကိုယ်ရဲ့ကိုယ်ပြင်ရောက်သွားလိတော့တယ်။ထို့အခါနားထဲမှာကြားနေရတဲ့အတန်းတွေမြင်နေရတဲ့ပုံရိပ်တွေအကုန်လုံးပြောက်ကွယ်သွားတာပေါ့။နေမောင်းနေနဲ့အိပ်ပျော်နေရတဲ့ရုပ်တရက်ပြန်နိုးလာတဲ့ကဲသို့ဖြစ်ဖြက်ခနဲမျက်လုံးဖွင့်ကျလိုက်တယ်။ဥစွာမိမိပတ်ဝန်းကျင်တစ်ဝိုက်မှာဝေဆိုင်လွှမ်းခြုံထားတဲ့နှင်းတွေကိုအရင်မြင်ရတယ်။ဝတ်ဆင်ထားတဲ့အင်းကြီးပေါင်းပြီးလောင်းကုတ်တွေမှာလည်းနှင်းနေနဲ့ရွှဲစိုးနေတယ်။လဲနေရမှာစူးစားထနိုင်ကြည့်လိုက်တဲ့အခါမနက်ပိုင်း9နာရီကျော်နေပြီမကြာမီအာရုံတက်ပြီးတော့မုန်းလင်းတော့မေငါဘလို့ဖြစ်ပြီးတော့ဒီနေရာရောက်နေရလေအဲလိုအဖြစ်ပြက်တွေကိုတစ်ခုချင်းတစ်စားချင်းပြန်စဉ်းစားကြည့်တော့မှအဖြစ်ရပေါ်လာလေတော့တယ်ဒီနေ့မှနေမောင်းနေထိုင်ရာရွှေတောင်ကြားနေအိမ်ကိုမလာစားဘူးအလားထူတဲ့ဧည့်သည်တယောက်စောစောဆေးဆေးရောက်လာတယ်တခြားသူမဟုတ်ဘူးဆရာကြီးသူရိစာဆရာကြီးသူရိစာမှာတခြားနေရာတွေကိုခရီးထွက်လေးရှိတော့လေအိမ်မှာရှိနေသေးကတခြားနေရာသို့သွားလို့မရှိဘဲနဲ့အိမ်မှာသာနေပြီးလှုပ်ဆရာရှိတဲ့အလုပ်တွေကိုလုပ်နေတတ်တယ်လေ။တခြားလုပ်တွေမရှိတဲ့အခါတရားထိုင်နေတတ်တယ်။အရေးကြီးတဲ့ကိစ္စတွေမေးမြန်းတိုင်ပင်ရဲ့ကိစ္စတွေရှိတဲ့အခါနေမောင်တို့က၎င်းတို့ထံကိုသွားရောက်လို့ရှိကြတယ်။အခုတော့ဆရာကြီးကိုယ်တိုင်အိမ်ကိုရောက်လာတဲ့အတွက်နေမောင်မများစွာအံ့ဩနေတာ။၎င်းနေတဲ့အိမ်နဲ့ဆရာကြီးသူရိစနေတဲ့အိမ်မှာရွှေတောင်ကြားရက်ကွက်တစ်ခုထဲမှာသာဖြစ်ပြီးတော့မဝင်လာပဲ။ဆရာကြီးပါလား။အရေးကြီးကိစ္စရှိလို့များတကူတကရောက်လာတာလား။မောင်နေမောင်နဲ့မတွေ့ရတာအတော်လေးကိုကြားပြီးမဟုတ်လားတွေ့လဲတွေ့ချင်းပြောစရာတိုင်ပင်စရာတွေလည်းရှိလို့ပြောပါဆရာကြီးကျွန်တော်ဗာမျှကူညီပေးရမလဲတခြားတော့မဟုတ်ပါဘူးမောင်နေမောင်ရဲ့ထူးဆန်းတဲ့နေရာတစ်ခုကို
จ้าเดือขี้ทว่าจ้าเมทันเองเจ้าตัวเองเนาะมองนี่มามาไล่แค่ไปมาเส้นพี่เมทันเอาไปเสียอีตัวเมสุนเนาะไล่แค่มาบ่เป็นยาตัวเมลเสียอีเอ็นดี้เอาตัวมาบ่ฮิมวนาเป้ากูตัวมาลาเสียอีทีเด็กคารอฮิมวนาเป้ไม่ยอมเชื่อดูทีเด็กเขาดอกูอามิโรเป้ากูตัวผู้สิกุทายเลยกูอามิโรพาเจ้าเนี่ยตัวมาเลยแต่แล้วเอ็นดี้เอามาเล่าดาวเองเนี่ยยังนี่เดไม่สวยเดียวกาเจ้าสิวสายไรเดตัวดาวเองจะคุณเนี่ยกูเอายาตัวเลยค่ะทุกสายพี่รอเส้นเวนสาวกเอาเนี่ยเจ้าอยากดูคู่กูจ้าตีเกียร์ไอ้ลูกเปียวเลยอะไรพะโล่เจ้าอยากมิวเลยกูอามิวเอตันยามาเชียวเอ็นจีตลองชิบีเอริมาพี่เนี่ยจะยานเนี่ยพัตตาพี่รออภิเษกส่งเจ้าหาวจะคู่พี่เจพี่โอเฮตันฮิตาเจ้าหาวหนุ่ยและขนาดพี่ยานเนี่ยอะไรอยู่เนี่ยพัตตาพี่รอตัวเด็กหน้าพี่ทายมาได้หนุ่ยอันยาจีชี้ยาลูเทรนปูเรเลยเส้นเวนสาเสียตัวก้ามาลาพี่ถ้าแต่เส้นเวนสาเสียในป่าที่ยังมองนิมายพาริมยาวาลีเชียร์ลูรีและคณะริโก้เปลี่ยนไปอยู่ลีน่าลูยางลูมูลาและตุยยี่ปีอาจจะตุยูปเลนนี่เรามาเทปีนอเซ่เซนทารายตีเอลีทารายเซ่เวนซาเซียเวซี่ไอจ้าเจ้เป็นปีนี้เนี่ยเป็นตัวปีนอพาริมยาป่าตีเลซี่ไอเย่ปีนี้ยังตุยฮารอมยาอีปองอันนี้มาเชียร์ฮังเจมุยเพื่อเมสุโนแต่ว่าว่ามาชินีเดเชียร์เนลีมีนีลาและคณะโยลูเนตเรซันยูเชนิโกจิโอมิโอเน่แบบพี่นายมเลสุนารีบาปานิมาปองชาปาร์เรปีนี้ยังตุยปองเสียใจตัวแม่เชนาเบียวบ้าจะนอนไหนหลังเก็บไปบ้างไหมมาวันนี้มาเปลี่ยนที่เกสาริโอเซเวนซาร์อุบังกังวาคอลังเกย์ปุกังไม่รู้ทันแน่นอโอเคเสียใจขอเสียใจในส่วนนอขอเก็บไว้ไหมเบียวแต่ใช่มาวันนี้มากูอาเมียวอยากพูดอะไรไม่อยากพูดเดี๋ยวเสียใจสายเรามาไปด้วยบุตรยาสีดีอะไรทีมากูอาเมียวเนี่ยพัฒนาไปแล้วจูเดนที่ยังรู้ไม่สวยยี่เป็นอะไรเจ้มาแดนสาวไปดีจูเดนมีลีน่ายาวมาวันนี้มาอยู่ท่าไหนบ้างไอ้ลูกเนี่ยแล้วก็เอ็งยี่เอกเทมาอัตเองเที่ยวหลายสายเก่าก็ทบไปเบียนาน้องสาวพี่อ๋อพี่น้องลีโร่เองนี่มองอ่ะแต่ใจจะขามาไม่อยากพูดดีกูอ่ะไม่รู้จังหูเซเว่นจะสามีเรื่อยเสียใจตัวเองสาวไปทารีสายเก่าพัจจิลีโร่เองจะลุงเนี่ยนี่มองกางสังบีเสียใจตัวเองสาวในอุบังกางโนปังเวเนคีตัวพ่อหาเป็นเลยยี่แรงคีเนี่ยกูอ่ะไม่เก่าอุจิพี่น้องตัวจางลีโร่เองนี่มองโนมาเชียงกงมากระลักกระตากูสี่แรงคีเนี่ยตัวจางเองกระลักกระตาสี่แกนยอดมาเอริมาขยี้ตาเท่านากูอาโก้ทัดเด็ดเต็มอกุสีบีขยี้สะจับยานาบงนิมานุรีแต่ตอนเรขามาตาชาใต้พิมาลายเอาจ่าแม่ตีเอ็ดแวะขยี้แต่ยาเอาตู้ทั้งอาขอจารีนิมางะละกาวโนบาตาสการิโกกังสวาแต่จวนน้าเลยตุ่มูอักเคเคโรมชิลาบีเสียรูเพดว่ามาเลยเต็มอใจเนี่ยนิมาเวพิพิยูเลกาชัดจ่ายนิยามาเวพิพิจำมาโมโหเอจันเตยใส่แต่นิยามาเวพิพิเจ้ากูไหนเมเจ้ากูกันก้าวหนึ่งสิบาร์เลยเอริเด็กกูแกนุมาเสียรู้ลูชีเดซาดาวดิอาซาบีแต่ฉันรู้จะนายอารมณ์ยานายเนลี่งารู้ว่ามิวเล่มาไม่ได้เจอมือกว่ามิวเล่ลาเลนเลนียามีมิวเปลี่ยนทว่าเมสุนเลนี่เด็กกูแกมิวทำมาโม่เขาเด็กกูกูมาได้จนาชาบารีชาบารีการในเว็บพิพิมิเล่ในเว็บพิพิไลบิโรปูบินายมาเอเสียกูว่ามิวอยากพูดเรื่องนี้มิอยากพูดที่บ้ากว่าทวิเมตตัวเจเนียชิลูลากิดาเป็นยาตัวมาเลเซียมองเวนเซย์เอรินาเมลจ้าไลดานีนับินามาสุญญาสวาพิโอสุนีจาริกลาเรียตามามีเกาหลีเนี่ยยิงไล่ตะเกตุเตยเซตัวลีโรรีเอรินามาโรทันยาเคโกเปียเซรีวายองนีตะเกตุอันนี้ทำอยู่ชินียากานีแต่เพียบีเนี่ยคว้าตัวจ้ายาอาจารย์จาริกามาเลมาแกมาเนื้อเลดซีบอมาทันีเดกลาโพจิติอาตาจานีโรรีมาวนีมาเปียวมาวทอนไลลูเจ้าตัววายองปีโรปุยความลุกชินียากลาเรียเพตัวราลีจันว่าตัวมาวทอนดามเฮบ่าวตัวบ้าตาตัวทัดตัวจาราลีพับย้อนไล่ลุลีมองเวนไซน่าตัวเมลุย้อนไล่ตาจ้าคุณลุเพดตัวจ้าราอืมมองเวนไซเอ็นส่วนในเมจ่ายเงินทัดตาบงเท่าโตอดอลี่เจ้าหนี้จ้าบงยายเนาะเก็บลุลุจ้ามเลยโหน้ามาเนี่ยเลยจะซีรอเจนี่ทีเดียวตัวงาจีจ้าราปอไอ้ลุพี่ก้ามันนี่มวยมาเยทาร์เนี่ยเลยชิยาวตัวจ้าเลยเพดตัวจ้ามาเลยมองเวนไซเอ็นส่วนในยาวตัวบูด้วยนี่เนี่ยลังมาชีเด็กคุ้มเสียเนี่ยจะคุกุตัวจ้าน่าเอริเบสโซนอ่ะพลาวไปไปดูมาไล่เฉินจามาไม่好不ปาลุเลยเจ้าดูดมีลงอ่ะเอรินิเอาเจ้าเสียก้าวเนียนมาก้าวสู้อะไรชี้เนียสูบีไปดูมาตัวเฉินจามาไม่好不เลยเอริสกาจารามาสู้สู้อะไรกลางรีเพื่อตัวจารีทบกูทบเบาตัวเองดีใจโซนอ่ะเชื่อใจตัวแม่เชื่อในมีมาพี่นี่จาวีทับพี่ขมยายอะไรปูปีไหนมาเอริมีเปลี่ยนไปกูทัดเดอวิปีแล้วมาจีเอปีมาเขาเด็ดคู่รองชีเดทับพี่แม่ยูเรียเขาเดือดร้อนมันก้าวมุนอ่ะใช่ป่ะเด็กคนรุ่นใหญ่ปีละว่าเว่เก๋ทับเพียงเลี้ยงเลี้ยบเอาแต่จ้าไอ้ลูกพี่เรียดว่านิมานุเล่คือมาเสียตัวจ้าไปขี้สังไอ้ตัวกูเจี๋ยเลี้ยบเอาแต่จ้าลีโร่เร
ขมยารัวพมารีลาเฮ้ยบารีมีมาพี่อาลาจาราลาเฮ้ยบารีเอริเอเจจังบลูตีบีรอพระเจ้าตัวจามาเลยจันนารัวเชียงนี่อยู่ไล่บีรอตุเดตนาพิวซุยเน่ลีลาในจาราตุเรลีเอ็นดี้ยาวดอกมองเวซายเน่ปะตาบีเดินจาราเน่เซเวนซาลูลาจาราบะขมยารัวเซเวนซาลูลีลาจันเน่ซุยเม่เอเน่กูเวงกูยามามียาไหนนะบลูลีลาจามเลยหูยามาเวเชนี่จิโลอามาบ่จ้าจ้าขมยานเน่เมบลูโคตเล ฉันรู้ว่าเอรีเอเน่เป็นตัวบีร์คมีอาทิตย์มีอาเปียวเปียเสมอเนี่ยแหละก็ปูปีบามีเอรีมองเห็นเสียงชีเรนียาก้าเชนเน่เป้ามีอาสวาก้ามักอบีเอ็นเวลเทกเรียชีเรนียาเวลีเจ้าดูบัวรีเปียวเปียเกเรตันเปียวเปียเมสุยเอรีเนียจะทำมั่วบุชีอามักอบีเอ็นเวชีเกเรก้าอาจารย์ดาริโอจูปิตาเดนียาเลบิงโอทานเอเปียเปียตาเดนียาลูโรจ้าบุราเวสับยาวเอาน้าไปอังกฤษเวลเทียวโตอาจารย์ดาริโอเซซีบี ตั้งแต่จ่ายเนี่ยเพียงในอัตมพิจารณ์เลยเอรีเนียตัวไอ้มาลูเรโก้ตั้งแต่เกิดแต่งงานด้วยเราชินีดีเดียวอันนี้จะทีมชีวาบีอาแต่เช่นเอรีเอ็นจิ๋วยังอ่ะไปลูอัตมพิจารณ์เลยบีอาเชียร์เราอาจารย์นารีตั้งแต่ผู้อเมริกาลูเต้าหัวนี่อะไรนี่อะไรเลยอะคุณเราพูดที่อังสันนี่ดีเอรีพูดอย่างประตูเลยตัวนั้นมีอาที่บ้านลูกคนเลยนั่นหมายพี่สงอารอปากาที่บ้านสุลาเวอัตการเราเต้าจีลาเว แต่เนี่ยตัวบ้าเจ้าไอ้มาเนี่ยเลยตัวไอ้ยังไอ้มาเนี่ยจ่ายลูกเต้าหัวเนี่ยเส้นเวทตัวตุ๊กยาไปเลยตัวมันลุนี่ลุยยาลาปอบยาแต่ชาตุรีนี่แต่ยาลองเจ้านี่นายเจ้าไม่เทมูบ้าเจ้าเลยบยาแต่เสียดีเอ็นลงเจ้าเนี่ยนี่ยาบ่ชิมาปอบยาลูกบ้ามีอาสวาตั้งแค่แค่นี่อาริสโรเลยแต่เสียดีเรื่อยๆเลยพัสมาเลยเดี๋ยวเนี่ยสกัดจะเบียวเบียวเมาหลายยาเนี่ยเลยก็มีเรื่องมาจ้าลาบีแต่มันลุยแต่แรงสารีนี่ทันใจ
ဒီယာတွေ့ပါသူမယ်မြေယုံနဲ့ချက်ချင်းတင်နိုင်ပြီးတမန်အတန်းစားရီမှာမဟုတ်မဲနော်အကဲခံမိတယ်။နီမောင်ကသူမကိုအကဲခဲ့ကြည့်ပြီးအကဲထွင်းကိုဝင်သွားရခါ
Every amyotamiale, a gay catalo, so so sai sai genida. Nimanga, tumashi mashi, so paboma went high day. Tanoname, nimalu kobari, nimabia lagetaba. A colo duyara went abari, tamaname mahuyalu kore. Oh, mahuyaga, nimasagata dao, delusrole bugaunapo. Tanoro pian petania, ma topi sagapio tai gometano. Hoda ye pian bama y can she day. She can amas a wedding tata shilly. Erimasu no ease in niluyamari. Anglo Bure Dreniota, a sad out of Togo Mata Gibby, a Bienbago Traketa lady. Mahuyama canago tosa bibi debi, a yamal gangu pietedra, Nima Yanet Madame Shinidi. The rose of Wego Yabi Ramazami Mabi, Matare a sad out of Togo, the Wedo Diagalabu Bidwari. Tosan etama, she can a binama tatare is a werima, lie out tantare durima, Lumiam yam hopene, shout out dia, me matia, nayo de da pietari. Erinyama miyonga kame me li da tonare dwa, daniane dania, gonswa lampiro miyabi. Dinia demueno? Hode, dinia tetu somneridra easy se tribu, hodea dita lobi tiniali. Nuria somneria di matinita miari. Nimanga soerula tabi de coffee de quaco you dalai de, de quacura mohiashu dobi lai de. Tama dinyapu, sea dwa tudu tata zagapio lobia masuro, barimia piopia piamali. တခြားတော့မဟုတ်ပါဘူးမော်ဝင်ဆိုင်ရင်အကြောင်းကိုစိတ်ဝင်စားလို့ခမရတိတလောက်ပြောပြပေးစီတယ်နေမော်ဝင်ဆိုင်ရင်အကြောင်းကိုကိုအမျိုးမှမသိရတူမရှိတလောက်ပါပဲကောင်းတော့နာမည်ကြီးတာမျိုးတော့မဟုတ်ဘူးနော်ကြောက်စရာကောင်းတဲ့နေရာဖြစ်နေလူတိများလားဘယ်လိုကြောက်စရာမျိုးတွေလဲပြောပါဦးမော်ဝင်ဆိုင်ရင်ရှိတဲ့နေရာရဲ့ပတ်ဝန်းကျင်မှာတောင်ကုန်းတွေရှိရလေအဲ့ဒီတောင်ကုန်းတွေပေါ်မှာကြောက်တိုင်
ตัวเองเป็นเด็กที่มาบ้างมองเห็นสิ่งโลกคู่ขอนิจาร์เองที่มาเป็นอาจารย์นั่งเรียกเสียสีไปรอดตั้งแต่เขาเรียนดังนั้นตั้งแต่เดียร์ยาเอ็นยามาอันยาจีชินิมาบ่โน่เสียรับพาลูกตาจามาเลยพอตัวด้านนี้เรียนหลังจากโน่เลยปีนี้ไปเรียนหลังลุยยาเลยไม่ทันเลยจุดยูรับประตูมาเหวี่ยงไปมาไม่ฮับบูด้านจังเลยคุณเล่าชินิเนี่ยปากกาที่บ้านสุรีลุยยาเชื่อสักการ์ตั้งเว้นท่านสังเกตจาร์เลยลุยตาเหวี่ยงด้านจังเหวี่ยงยาสั่นเว้ยเต้าสุรอ ตัวสวยเซมยูสัตว์ยาลูกว่าชัดอยู่อภิรุณมิติเสจนาเล็บเช่นมาบ่แต่ในที่เจ้าหนี้ไม่อยากไปลุยที่ยาเลยจะมาที่ยามาเนบีที่ยามาไปจีบยังไงรักสุรอที่เจ้าหนี้ตีนี้สนมเขาเบาเสียเองจะนอนเที่ยวมาไม่สวยเนาะไม่ได้เนี่ยที่ชอบไปที่แม่ลุยที่นี่เลยบ้านเจ้าที่เจ้าหนี้จะกูจะกล้าเปลี่ยนยาเลยแม่ได้เปลี่ยนไม่สวยเสียรู้อันนี้มันพิเศษจังเลยถ้าเพียงเขาไปเสียรู้ไปลุยเวจามิโยเนกูเอาอย่างไรสุรา ที่มาเชียร์ตัวยาโจดีนี่จ้าเลยแต่แกลูกเสียรู้นี่เนี่ยจะมาเปลี่ยนสกาวมีอยู่จิลูเชื่อสับปีโตไม่สวยแอนเดียเนี่ยตัวมาไม่ชอบเลยไม่ประตูเลยจะมาหน้าเมย์มาหูยาเว่ไปยันในยามนาราเลยมองเห็นแสงอาเว่ลากันละที่ใช่มาไม่เดียวแต่ปลุกลากันละเลยจะมาพอริบาบาร์เลยไปมาเลยหัวใจมาทายเนี่ยตัวยาจะมาพอริบาร์เลยเสียเมย์ลัดดูพี่เมย์ไอ้ลูกพี่เราพี่เขาเนี่ยเล่าเขาดีเลยยาทายเนี่ยจ้าเลยตัวมา ชาวจาริกาที่ยังมาเล่นไม่ใจจ้าเวอันนี้ต้องมีเรียดเปียในเทเลใจจ้าเลยนี่มาหมาหมาสว่างเอาตัวรับบ่พาลูเล่สวยเนาะเล่ใจจ้าเลยอันนี้ต้องมีเรียดยันอะไรมาตัวนี้มาทันนี่เลยมาหูยาสวยอันนี้ต้องมีเนี่ยจะเที่ยวเรื่อยตัวนี้เรื่อยจ้าเมย์อารมณ์ก็ไม่เห็นยันหน้ามีเรื่อยจีบาละอันนี้ตาเรียวพัตุริเล่ตัวเล่จะมาขอลาเกเรอพอริบาเวอารมณ์อารมณ์เนี่ยบางมีสว่างเกเรกะอันเดียร์อันนี้มีเนี่ยแต่เที่ยวเรื่อยตัวเจเบลี เสียหนี้เนี่ยตัวเราอยากเจ้าเสียก่อนเนี่ยยันหน้ารีวิวเราไม่ใช่แต่มาอู้ไอ้ลูกพี่เอาไปน่าจะเป็นพี่เขาคะแนนและโชคดีใจดีเลยด่าแต่เราเสียไปก็เล่ใจหนี้เลยอันนี้ต้องมีอารมณ์แต่พักกูยังเล่ตัวจ้าเลยนี่มันใส่เทมารอไม่ใช่มาทายหนี้เลยอันนี้ต้องมีมามอสยาลาเนี่ยเล่พี่ยาชนะจำมาไม่หูมาเก่าสู้ฮาริกูไม่ไปใส่ใครไหนดูไม่สาดเดียวไปละมาเวกเวทเอาชนะเลยทับพี่จะเอาดีมิวบอกยังสากเรียจูเจนพี่เราตีนี่เราไปเลยเขาเห็นละเขาไ
ဒီကွေမြောင်းနိုင်မလားအဲ့ဒါဖိုးဖိုးရဲ့တဘောပါပဲသူခွင့်ပြုမယ်ဆိုရင်တော့ဂျီကွေရနိုင်မလားသူခွင့်ပြုမယ်နဲ့ဝင်ကြည့်မယ်ဆိုရင်တော့
Tasanya Poguria, and ye beat him away. Tasanya Pogurisura, Paturile. Taman in a Piocum Shibau. Gamili, a colulabi de ribira tizu damare. Tonoru and Mima Piaran lagitarasro. Titanari, Tiguiano, Josa Tayabaume. Anglo Piola deca, Mauya soda mutamia, Pama tamabiorobe, Tiny ama tayalide. Duma tayalide, the Tasa Wema, Tiny Dariatory Alungale, the Bianelu tayalizari. Erina Mahuyaga, Dugo knows a bit of Yatradalia, a dazareka, Ganabina ma tatare tanguni boma, Nimau de alteja in kerori. Dua, Nemoni, we signed it a witty as you lanti in it, the Bianeta talamirori. Mawe signing a tanguro, go at an elom de domishi davi. Dodole, Lagone nidi in Yarima luriga, every tangu bubio di, Elo dizare to rina, the two are magansu are shilo tenedra, will we are shantari. The two are ဘရာလောကဒါရီတန်ကိုစိတ်ဝင်စားရမကကြောင်ယုံခြင်းလည်းမရှိကြပဲစိတ်ဝင်စားစရာအကြောင်းတစ်ခုရှိတယ်။တခြားမဟုတ်ဘူးမော်ဝင်ဆိုင်ရဲ့မြေတိုင်းခန့်တနေရာမှာပင်လယ်ဓားများတအုပ်ရဲ့ရတနာပစ္စည်းတွေတိုးဝဲမြုံနယ်ထားတဲ့အကြောင်းကိုသိရတဲ့သူတွေရှိတဲ့အတွက်ကြောင့်ဖြစ်ပေတယ်။မော်ဝင်ဆိုင်အင်ကတော့နောက်ပိုင်းတိုင်းပြည်အခြေအနေအေးဇံတော်ရဲ့ခါအရိအင်ကိုလူနှစ်ယောက်ရွှေ့ပြောင်း
ပလင်းထဲမှာထည့်ထားတဲ့အရာတွေကိုမြင်ရတဲ့အခါပလင်းပေါက်မှချောင်းကျင်းနေသူနှစ်ယောက်မှာ
Nyalong piu tuan jali dore. Eri kamawe, apoji ya, palen talong apyama, alon le tatare atang le ne kanglai de. Eri lo kanglai da ne, palen dwe ma tatare ayari ga, atang wen teke to lo shalare. Eri na apoji ya, tu ti lo re atang yari go, palen re niko ka piro me miya ni ra. So swa taro jani yare tama, eri apoji diyang te piyo so ni re atame piya de. Eri lo me miya piyo so re kama, so swa nye ta ni re palen re ma, atang wen la teke to piya la bi, apoji me miya tam yari go, diyan piyo ni teke to shi ni de. Every time I went up to the yard, the road changed in the bed and bow back on yellow building at the turn and tea. Some up where you are going up your unit, the tap your lady. Luniama, Erinyama, Summony, when already drag, time when Dream up, Yantrap, Yan, Joe Sadoli, and here we got a Yashila, baby. Every Luniao yet along who, a weepy lama, the year lambed in Yama, Piandriari. The Ronia, Benyama, Blue, and the unit, Ribido, a colo, this only Tadale surround row, but do Ama with the Dowley. The Ruya Guoma, the yard and Tadri Madriadoli. Nena Nakuloma, Matagan, Tama Puya Gown, near Wendukugo, near Drake Yahane, a summer damp, you turn yearly. The Tuaro Elunia, the Yatema, Mawen Saine, Danitapon Batani Melu, Timmy Usajarabo. Lagano Yeti Dama, Elu Gedu, a Pia Murima, Mata Kana Piani Edra, Dado Turus and Sam Pitabi. Now by an Enge Zareka, Eri Danima, Mimi Bia Pituari. Eri Ema Lunia Shieluda, Data Zadoli, a Pozio da Mata Kana, Dreamy Zayabi. Mutamuro, Dre Boom Yen Budune Lady. Lagano Nidia Ni Ema Atanga Widen Yama, Gompia Siri Yane Sidan Shidi. Eri Zigu, Baka di Basuri Aposia, Tabataka Siwe Tadri, Dua Adapipune Yama Yamalabi, Ugamboma, Zebani Pete Sabine Nakami Mosin with Shiri Mali, a Puyame Penidori. Dua, Enyi Baba, Palmi Bobalda, Wissen Abbey, Silavi Suino, Lue E Baba Titalongu Lari. Baka di Basuri Aposia, Zigu Yaute Camaro. Yidu ma se wen sa jay ma shi, biyo so sa san jay ma shi be ne, lu jay ne sa ta o tong sang piya si ryu ta wei yu bi, piyan toa li shi ye li. Tuwa si ma lu rego se wen sa tog li, si yao ne tu riyan ro tu se wen sa jari. Palu le soy no, tu a tong piu re ngwe jay pa san ni ma, kuwa miu ma tong suy ni re ngwe jay miu mho pe ne, shui di ngang ngwe di miya ryu ta, tong suy re dwa jang mi. Si yao ne tu riyan ro tapa da ka si la wei re eri po ji u miyong li ne li. Eri po ji si wen la re ka, gong piya si miya miya ya wa re bi, ชวยเรื่องงานเวรเรื่องงานหรือยังไรด้วยเจ้าหน้าบ่อพอใจอ่ะต้องพิวเร่ชวยเรื่องงานเวรเรื่องงานหรือมาอ่ะคุกเข้ามาอ่ะต้องพิวนี่เร่ชวยเรื่องงานเวรเรื่องงานยังไม่พบเห็นเช็คเข้าต้องพิจารณาเรื่องที่นี่ด้วยเจ้าหน้าบ่อพอใจสิว่าเห็นต้องนี่เร่ชวยเรื่องงานหรืออ่ะคุกเข้าต้องไม่พบเนาะเช็คเข้าต้องชวยเรื่องงานหรือก็เป็นอะไรที่ยังไม่เห็นเรื่องน่าพิจารณาดีเอ็นเอมาชี้เรื่องสุดที่จะไปทำอะไรถ้าสุบลูกจำเลยดีด้านวันคุยงานเรื่องย
you team ni sama ne kwa. Men no chao yin a pian ni be saung ni ja. A the nga wen pi lo ji long lai me. Me ya belo lou ma le. Taraw wat thar le shwe ngwe yarana ri ben ya ma shi ye lo phwin pyo yong law le be lou ma ba. Ha law daw ma khain la ba u. Kaw mi le. Da so le lou ja na po. Taraw tong yaw ha la mai ye a maung mya de nya ta nya ma ma wen sa eng go wen ja yan tai me ja le de. Taraw ha every eng go ma wen mi. Mani mo wen ni ya ma a chain ni go saung jai ja do le. Eri eng dwe ma a pho ji ti yaw da. ตัวหลานเหล่าชาในที่มาเลยไปแต่ชาตะอุติยามาไม่มีอะไรด้วยแต่แม่ทารีนี่ยังมาเองด้วยเงินเงินยังส่งเพียงไรเดียวตัวว่าน่าเชื่อเกินส่วนนี้ชาวเวเนกูยังเอาเงินนั้นจ่ายเจ้าเสียก้าวเนี่ยติดเป็นจีวีเนี่ยชาวดงจีวีฮารุตัวตรงยากูมีตัวมีหันตาน่าเชื่อเช่นนั้นไม่ใช่ไหมเอ็งนี่กูยังไปเลี้ยงชีนี่เรียกแค่ด้วยเงินแลนจีไรเดียวแค่เลี้ยมารอปรีบอกกับยามยาซาซาไม่ใช่ไหมสเวชเชจีเดลงนาชีเดียวอะไรสเวบอกมาเปลี่ยนเรื่องสี่ยันเ
Apoji ya pelin ni ku ni matan bi, eri pelin ni ni sekarang jodoh jodoh biar ni lah. Eri mian kuen jau, apoji ku, saya mana ni dulu tengah cari li. Saya mana ni apoji dia tengah ni, anu jangan siapa orang mah wenli ni de, tapi mana macam ni no. Asyik jangan le cari api bi, cawan tuan le yang ni bi pade tuan, siapa ni apa si ruda, tak kai lu yu biar biar jangan melu segulai cari. Jalur ni dia tengah ni asyik kuen biar tuan ni de, biar jualan ni tengah tuan ni, dekau ceri ku aten bi. Enshed gaba gu kang lai zaya, mishi mna mawe, daga jaga alwet gu be, zuyge nene mi biro buen wara. Ma wen sa ene mani muwe, zao dong tiri cha ma yetare mojo gare gu, biyao nide duwa, gare mawe tani yine, miyao shi nide enze shiya gu, saima cha swa ne maja kana le zi nide. Gawa ma luwa, zao dong tiri siyao che tare, eri zao dong tiri ya, shodi ha zime suin zao siya gao ne ane tamyo li.
Every yo dio ma jito le mien ni ya de twa sai phi de taw myu ne twei lai de. Di pho ya nyan no at daw mya ra be. Nya ba tu win yo takho de won ma so lo chao sia kaung ne ayut dio shao yi tha de. Da ba me di ni nya ro tu kha mya kan kaung nai no ma ma hpa u. Ai lo da twei ni mi do de. Ain ne ko win twa de ne ya ma da mya tai khe bu de lo tat khe bu de thong tat de phit de twa de ke lo a pho ji ya taw daw me ta mya ma pyo be ga ma ni me so yin no di ni nya pho ma shu ma la kha ya ma a de ja be. Every time I be, in Jesia Bagani, Susu Wama Oilite da Bolari. Every dangaro, Matimasa Nesa Kenyari dra, near that bound Oilite at Damu Pima, at that Dione Lurante Nanelli. Ailo than Dalite Camaro, Gari Masang Yeduma, same Tamata Piatari. Do say Tamaro Opozido, Matimasa Kenyabilo Dulai Dali. Gardre Masang Yedua, in Ego went out of Niago, same Tapianiri. A danza de Yamania de Dra, say Tamale Matemata Pianieri. Apozi ya to come up your bene, be canny de dra, do wet on it yet enough de serio, the robata the ro, kaka keke, lashani are dra, the loud on attain zani yellow gavamadi do a drill a day. A danzaro te danga de pibine nilabi, tau dona don zani, ludia talari, let him a me in the longo gaitari apozi. Apozi aro, garnet manimu yaudega, let him a me in um yaudi. Do name the netensa piadorega, jalsia gala on bill biari. Apoya don yenny de tilanuni. ตุกาชิเอาช่างลาเรอริกาจามานาวซงตรีปิวมิไลเดชะมามีหยองเนเทียนนี่เดอโพจิเยญะลงอินะพะลงมาอะนายหยองลงวะมะชิเวอะพิวหยองลูลูอะวายหยองลูลูไอ้ลูอะหยองนี่ถั่นนี่เจมเลยกาเรมาลูพุไอ้เนวนตวาเรตุพอเนียวตุเยกั่นจะมากูตะบอปองหยองมะกะบาวตุตวะเลนาวซงเฉยหยองนี่บีสุรานาเลไลดาบอดาใบเมญาสวานาวจาตวาเกบีนาวติยะมารออะเวพีลัมมาจีปอมาตวาลานี่จาเรตุริกาลัมเปตะเนียมาอูก้องไซปิรอโทจานี่เด မော်တော်ကားတစ်စီးနဲ့တူအဲရီကားပေါ်မှာအသက်သေးဆုံးနေကြတဲ့လူသုံးယောက်ရဲ့အလောင်းကိုတွေ့ရလိတော့တယ်ပထမတော့ကားမောက်တဲ့အတွက်ကားပေါ်မှာပါလာတဲ့လူတွေတေဆုံးသွားတယ်လို့ထင်တော့လေအလောင်းတွေကိုစစ်ဆေးကြည့်တဲ့အခါကျမှမဟုတ်မှန်သိရတယ်တေဆုံးသူ၃ယောက်စလုံးမှာရှာဘက်လက်တစ်ဖက်စီမှာတီတီအဖြတ်ခံရုံသာမကပါဇက်တွဲမှာတွေ့ရစေးကြနေလို့စစ်ကြည့်လိုက်တဲ့အခါဗဇက်ထဲမှာရှာရီပါအဖြတ်ခံ
Pramyogu, Dreamian Kayahane, a Samadan Butranida. Thoropolo Tiali, Thorogo Badu Tatali, Lene Shariuyo, Badu Piapiro Udorali. A Sashi de Megoniaro, Guamua Shiaturidra, the Helitaku the Pepinili Dore. Dear Pepia Zangyarima, Guamugo Nimano Yamalanging, a Pepia Kay at Zangyari. Thoro Yamla be and now by Mali, our way are gone at Pepia Dine, said I saw the Lodong Riki Ali. Uma, go one when you yam yaswa swenine, Mahuyasuri and Mutamine Driatele Parabo. Every name yaw banga, Mahuyane Tosaswa, Dripy and out, now the name and a by La Pi Wima, Dong Yang Soneka, a Jansong Nimanga Pianbiro Piopia Lady. De Jayario Nata Biega, Siaji Teresaga, Sayango Sabian of you Pine Sensani Ali. Tanote, Biome, so you know, Timahuyasuri and Mutamia Tanorugu, Balu Yuetane Yangarisra, Tuti Lubeno. Say so in Nedolagao, show Bianaqua at Dapina Nedolagao, Tamamo, winning out to say, be it immediate than Logao. Alumurina Tinanelli. Say so in Sura, Pelulesia. Late Mugane, Tamataswa, Tamubo. Say so I come lavi so in, Luran Pomata and Mumu Panina Zarabelli. Blue Panina Nali. Luani, Jase, Jaman to be, Tamanta Boa, Bianaru. Wimperly Sego, Bianbi. Wimperly Lolo Shana Naria. Say so I a late and come Yana Nabo. တကယ်တော့အနောက်တိုင်းနိုင်ငံမင်းတွေမှာဒါမကဘူးကမ္ဘာရဲ့ရဲ့မှာလေစိတ်ဆွဲရင်ကြောင့်ရနိုင်တဲ့ပြောင်းလဲမှုတွေနဲ့ထူးဆန်းမှုတွေအများကြီးရှိတာပဲလေဒါကတော့စိတ်ဆွဲရင်ကြောင့်ပြုတ်ပြင်ပြောင်းလဲလို့ရတဲ့အဖြစ်အပျက်တွေဆိုတာတော့ကြားဖို့ပါလေဆရာကြီးရှုပ်ပြောင်းနိုင်ခွာအတက်လို့လဲတတ်မှတ်လို့ရနိုင်တယ်မဟုတ်လားမှန်ပါလေကိုဘဝဝိညာဉ်ဆိုတာရောဘလို့ဆွဲရင်မျိုးတွေကနေတ
Eri kuba wenyeri yo, kolo jenlo mepe se kainu yadala. Nabiro, eri wenyeri yo, ajo chang sasa murima atong chalu yane madala siayi. Yabare, te doabi me, ludia ye wenya atashene dire ludia lube, sala samya binane tarakari shiele. American piyang su mugen tamai masuye, eme ya lutatia kango shapwe pansi nangera, pramau songjen pietelu sutare.
ไอ้ลูกอาตาแข่งกีฬาเลยลูกอ่ะปล่อยตัวส่งดาวเดียมาพอนายในมือกูวุ้นเย็นบอกว่าในลายยาวเปียบยาลูกอามูมาบอกว่าแข่งอะไรเพียบเดียมยาจีสีดาไปเลยมีมาในเงี้ยมาเลยมาแจ้งเจมตาจ้าลูกตาเจเจเปียมยังไม่ติดจ้าไปไหมวุ้นเย็นจ้าอามูมาบอกว่าอะไรเพียบเดียดสีดีมามาเลยบ้างเมื่อกลิ่นเดียวกูเย่เย่ซ่าซ่าตัดตัวอะไรเดียแข่งเดียวกูปล่อยเนี่ยส่งดาวเดียที่อยากขันลมยาเด็กมาไอ้เรื่องเดียแข่งอ่ะเจ้าเจ้าแล้วเนี่ยจะโ
တဲ့အဖြစ်မျိုးတော့ရှိခဲ့ဘူးလေ။အဲ့ဒါဘာကြောင့်လဲဆရာကြီး။သူတက်ခဲ့တဲ့အမျိုးသမီးကသူ့နောက်ကိုနေရောညပါတကောက်ကောက်လိုက်နေလို့နောက်ဆုံးမနေရတော့တာနဲ့ရဲစခန်းမှာလာပြီးအဖမ်းခံတာပဲလေ။ဒါတော့ကြည့်မယ်ဆိုရင်စိတ်ဆွမ်းလန်းမှုများတဲ့ဝိညာဉ်တွေဟာလူတယောက်လိုပဲဆွမ်းဆောင်နိုင်တယ်ဆိုတာသိနိုင်တာပေါ့။နေမောင်တို့၃ယောက်လက်ဖက်ရည်တောင်းရင်းနဲ့စကားပြောနေစဉ်ဟိုတယ်မှာဝန်ထမ်းတအူရောက်လာပြီးစားရဆောင်လာပြီးတယ်။မြမပြားလူတွေဟုတ်ပါသလားခင်ဗျာ။လူတယောက်ကစားရဆောင်ပြီးခန့်လိုက်ပါလေ။စာအိတ်ပေးထားတဲ့သူကဘယ်သူများပါလဲ။နာမည်တော့ပြောပြမသွားပါဘူးခင်ဗျာ။ဒါနဲ့အနီမောင်ကစာအိတ်ကိုယူပြီးတော့ဖောက်ဖက်ကြည့်လိုက်တယ်။မြမပြားမိတ်ဆွေများ။တင်တို့သိလို့တော့အကြောင်းအရာများကိုလေ့လာလိုပါကယနေ့ညမောင်အိမ်ဆောင်ဝင်တို့ကြွရောက်ကြပါရန်ကျွန်ုပ်ကဖိတ်ကြားအပ်ပါရခင်ဗျာ။ဘဂတိပါဘလို့ရဲလေမောင်နီမောင်။ဘဂတိပါဆိုတဲ့ပုဂ္ဂိုလ်ကကျွန်ုပ်တို့ဒီကနေ့ညမှာမောင်ဝင်ဆိုင်ကိုလာခဲ့ဖို့ဖိတ်လိုက်တဲ့စာပဲပါ။ဟန်ကြပြီပေါ့ရိုးရိုးဖိတ်တာမှဟုတ်ရဲ့လားထောင်ချောက်စင်ထားတာမျိုးရဖြစ်နေမလားလို့စဉ်းစားနေတာသူနဲ့ကိုနဲ့ရန်သူမှဖြစ်ကြသေးတာဒါလို့တော့အောက်ချက်မှမချင်ပါဘူးဒါဖြင့်ဘလို့သဘောမျိုးလေမဟုတ်ရဆိုတဲ့အမျိုးသမီးပြောသွားတော့ကဝင်းရင်အန်ရရှိမယ်လို့တတိပေးသွားတာလေအခုကျမှလာခဲ့ပါဆိုတော့စဉ်းစားစရာပဲနော်ဒါလောက်လဲအတွေ့မခံပါနဲ့လေထိုးချုံတဲ့သူတွေကသူတို့ကြိုးပမ်းထားတဲ့ကိစ္စတွေအောင်မြင်မှုရတဲ့အခါလူတိုင်းကိုအတိမပေးချင်ပေမဲ့အဆင့်တူတဲ့ပညာရှင်မျိုးနဲ့တွေ့ရင်တော့ကိုယ်ယူဝင်ကြားချက်နဲ့အနေနဲ့ထုတ်ဖော်ပြလို့ရှိတတ်ပါတယ်။စိတ်မပူကြပါနဲ့။ဘက်ကဒီပါနဲ့တွေ့တဲ့အခါသူစူးစမ်းထားတဲ့ထူးထူးဆန်းဆန်းတွေညီရကြားရလိမ့်မယ်လို့ထင်နေ။ဒါဖြင့်ကျွန်တော်တို့ကသွားကြမှာလားဆရာကြီး။မြမပြားတော်တကူတကားနဲ့ဒီနေရာရအောင်လာခဲ့ကြပြီပဲ။ဖိတ်တဲ့လူကလည်းဖိတ်ထားပြီဆိုတော့သွားရမှာပေါ့ဗျာ။အဲလိုပြောလို့တော့တယ်။ညာဦးပိုင်းအချိန်မှာလာရောက်ကရှိနေသေးတယ်။ဒါပေမဲ့မော်အိမ်ဆောင်ဝင်တဝိုက်မှာတော့ထိုးကြတဲ့တပင်ဈေးပြင်းနဲ့အုံဆိုင်နေတဲ့အတွက်အမောင်ရိပ်တွေကဖုံးအောင်လျက်ရှိနေရလေ။မော်ဝင်ဆိုင်အိမ်ရှိတဲ့နေရာတဝိုက်မှာအဆောက်နဲ့ခြံစည်းရိုးတွေမရှိတော့လေ။ပုံတရံထိုးကြတဲ့သစ်ပင်ကြီးတွေနဲ့ကြောက်စရာကောင်းတဲ့ကြောက်တုံးကြီးတွေကတော့ရှိနေတာ။လာရဝိုးတော်အောက်မှာရှိနေကြတဲ့သစ်ပင်ကြီးတွေမှာဗကရီစိမ့်လန်းစိမ့်ဆိုတဲ့သစ်ပင်မျိုးကြီးမဟုတ်ဖိနဲ့အယိုးပြန်ပြိုင်တဲ့ပုံတရံထိုးကြစွာတုံ့လင်ကောက်ကွေးနေတဲ့သစ်ပင်ကြီးတွေလည်းပါတယ်လေ။ကြောက်တုံးအကြီးသေးတွေကလည်းသစ်ပင်တွေချိန်ရင်းမှာနေရာအနှံပြားနဲ့ရှိနေတယ်။အကြီးသေးအရေအစားမျိုးမျိုးရှိကြပြီးညအချိန်မှာအယောင်တောက်တဲ့အမှုမျိုးစေးစေးတမျိုးနဲ့လူမျက်နှာကြီးတွေပုံတရံမျိုးရေးချေထားတာ။ဒါရီယာအကြောင်းမဲ့လှုပ်ထားတာတော့ဟုတ်မယ်မထင်ဘူးနော်။ဘဲဥပမလဲမောင်နီမောင်ရဲ့အခုနေ့အချိန်မှာဒါတက်ပင်လို့ရက်နေပြီးကြောက်တုံးလို့ညင်းနေပြီမဲ့တကယ်လို့များဝိညာဉ်တစ်ခုခုကဝင်လာခဲ့မယ်ဆိုရင်အသက်ဝင်လာပြီးတော့အနေပေးနိုင်တာပေါ့။ဆရာကြီးပြောမှာတရီယာရယ်ဘီစတာကျုံးပေါ်မှာကြောက်တုံးကြီးတွေကိုလူရဲ့ဟိုခန္ဓာကိုယ်တစ်ပိုင်းလိုပုံစံမျိုးထုတ်လုပ်ပြီးတော့ပင်လယ်ဘက်ကိုမျက်နှာမူထားရယ်နော်။ရုပ်တရက်ကြည့်မယ်ဆိုရင်အဲ့ဒီကြောက်တုံးတွေကပင်လယ်ဘက်ကလာမဲ့ရန်သူတွေကိုစောင့်ကြည့်နေကြတဲ့ပုံစံမျိုးပေါ့ရှင်ရောင်သူတေသနာပညာရှင်တွေလည်းဖြစ်မနုဿဗေဒပညာရှင်လည်းဖြစ်တဲ့ဒေါက်တာတော်ဟီလ်ဒဲလီရဲ့သူတေသနာပြုချက်အရဆိုရင်ဗီတောင်ကျုံးမော်ကရုပ်ထုတ်ကြည့်ပြီးဟာတခါတရံမှာအသက်ဝင်လာပြီးလှုပ်ရှားနိုင်တာကိုတွေးကြရတယ်လို့မှတ်တမ်းရေးထားခဲ့တယ်။အဲ့ဒီအတိုင်းပဲပေါ့မောင်နီမောင်ရဲ့ဒီကြောက်တုံးတွေလည်းသူကြည့်သက်သက်နေတော့ဘယ်လှုပ်ရှားနိုင်မှာမလဲအမောင်ပယောကတခုခုပူးကတ်နေမယ်ဆိုရင်တော့သူတို့လှုပ်ရှားလာကြမှာပဲလေ။ဒါလို့နဲ့နေမောင်ဆရာကြီးတရေဆာနဲ့ဥပန်ကောင်းတို့တုံယောက်တရေကျေးစွာထားပြီးကြောက်တုံးမျက်နှာတွေကြားထဲမှာတော့လကောင်လူသစ်ပင်တွေအနီးမှာတော့လကောင်ဖြတ်တန်းသွားကြတယ်။နေမောင်စီမှာတော့အရေးအကြောင်းရှိပါကအသုံးပြုနိုင်ရန်တနတ်တလက်ပါလာပြီးအဲ့ဒီတနတ်ကအစင်သက်ပြန်ထားလိတော့တယ်။တုံယောက်သားတကားဘဝရောက်တာနဲ့ပိတ်ထားတဲ့တကားချက်တွေကပွင့်သွားတာ။အတွင်းကိုလှမ်းကြည့်လိုက်တဲ့အခါမြေသူမှမတွေ့ရတဲ့အတွက်ခဏကြာတဲ့စိန်တော့ဝင်ခဲ့ကြပါဆိုတဲ့အတန်တန်အတွင်းရနေထွက်လာရလေ။ဒါကြောင့်အတွင်းကိုဝင်သွားကြတယ်အတွင်ကမှလေပြည့်စည်ပရိဘောကများများဆာဆာမရှိပြီဇပွဲရှိတစ်လုံးနဲ့ကလတ်ထိုင်းတွေခြားထားပြီးဇပွဲပေါ်မှာတော့ပုံတရံအမျိုးမျိုးအရွယ်အစားမျိုးမျိုးရှိတဲ့ပလင်းတွေကိုတင်ထားတယ်ပလင်းတွေအတွင်မှာတော့ဇေးရည်နဲ့စိမ့်ထားတဲ့အရာဝတ္ထုတွေရှိနေတာဇပွဲပေါ်မှာမီးအိမ်တစ်လုံးထင်ထားပြီးဇပွဲတစ်ဖက်မှာတော့အသက်အရွယ်ကြီးလာပြီးဖြစ်နေတဲ့အဖိုးကြီးတယောက်ထိုင်နေပြီးဝင်လာတဲ့ညီမောင်တို့အားလုံးကိုမော့မကြည့်ပဲနဲ့ပလင်းတွေထဲမှာဇေးရည်စိမ့်ထားတဲ့အရာတွေကိုသာငုံပြီးတော့ကြည့်နေတယ်ကျောက်ကဘက်ကတီးပါပဲဥတီပန်းလို့ခေါ်ရင်လည်းရပါတယ်။တနေတဲ့ချင်းရလာတဲ့မိတ်ဆွေတွေနဲ့တွေ့ရတာဝမ်းသာပါတယ်။ထိုင်ကြပါ
အဲလိုပြောတော့မှညနေချင်းဆိုင်ကလတ်ထိုင်မှာဝင်ပြီးတော့ထိုင်လိုက်ကြတယ်ကိုစီယူလာတဲ့ဧည့်သည်တွေကိုအစားအသောက်တစ်ခုခုနဲ့မအဲ့ခံနိုင်တာတော့ခွင့်လွှတ်ပေးပါမိတ်ဆွေတွေကကြုံနေတွေ့ရအောင်ဟိုးဝေးကြီးရအောင်လာခဲ့ကြတာဆိုတော့ဘယ်လိုကိစ္စများရှိလို့ပါလဲကျွန်တော်တို့ဒီကိုလာခဲ့ရတဲ့အကြောင်းအရာတော့ဥဒီပါစီမှာနှစ်ပေါင်းများစွာကလေးကစူဆောင်းသိမ်းဆည်းထားတဲ့မှတ်တမ်းတွေပြုစုထားတဲ့ကျမ်းတွေဘေဒင်နက်ခတ်နဲ့သက်ဆိုင်တဲ့ရှင်းအောင်ကျမ်းတွေကိုလေ့လာကြလို့လာခဲ့တာပါတကယ်လို့ဥဒီပါစီမှာရှိတယ်ဆိုရင်ကျွန်တော်တို့လေ့လာပါစေချုပ်စီကိုအရင်ကလာတဲ့သူတွေကတော့ရွှေငွေရတနာတွေလိုကျွန်တော်လာကြတဲ့သူတွေကြီးပဲအခုမှပဲကျုပ်ပညာတွေကိုလေ့လာကြတဲ့သူတွေပေါ်လာတော့တယ်အခုမှပဲကျုပ်ပညာကိုလေ့လာကြကြတယ်ပေါ့ဒါပေမဲ့တခုတော့ရှိသေးဗျခင်ဗျားတို့ပြောသလိုကျုပ်စီမှာရှင်းနေပါများစွာကလေးကစူးစမ်းထားတဲ့ပညာရေးတွေတော့ရှိပါတယ်ကျုပ်အကြောင်းတော့နည်းနည်းတော့ကြိုးပြောထားမှဖြစ်မယ်နော်ကျုပ်တို့မျိုးရိုးအစဉ်ဆက်ကလူတက္ကုံမှာပဲဖြစ်ဖြစ်ကျိုးတိုက်မှာပဲဖြစ်ဖြစ်လူရီကိုတက်ရတဲ့တာဝန်ကိုယူရတဲ့မျိုးရိုးဆိုတော့အရင်ကတော့လူတန်ဝင်နောက်တော့ဓာကျဝင်အခုတော့ကျိုးပေးတက်ရတဲ့လူတက်သမားတွေပေါ့လူစိုးရီဟာသူတို့ဘောင်းကိုတက်တဲ့အခါမှာသွေးအေးအေးနဲ့တက်ဝင်ကြပြီမြေကိုတီးရမယ့်အလဲကိုရောက်တဲ့အခါအတောကြောက်တတ်ကြတယ်။ဒါကြောင့်သူတို့တည်သွားပြီးရင်နောက်မှာသူတို့ရဲ့ဝိညာဉ်တွေဟာခန္ဓာကိုယ်ရဲ့အစိပ်ပိုင်းတစ်ခုခုမှပုတ်ကတ်နေလေရှိတယ်။နွားတွေဟာသူတို့ကိုတတ်တော့မယ်ဆိုရင်တည်ကြတယ်၊မျက်ရည်ကျကြတယ်၊အသားတွေတုန်နေတတ်တယ်မဟုတ်လား။ဟုတ်ပါတယ်။နွားကိုတတ်ပြီးအမဲဖြတ်တဲ့အခါကိုယ်ခန္ဓာအစိပ်ပိုင်းတွေအသားတွေဝမ်းနှဲကလေးစားတွေဟာတဆတ်ဆတ်တုန်နေကြတာတွေ့ဘူးကြမှာပေါ့။အဲ့ဒါတခြားမဟုတ်ဘူး။ကြောက်စိတ်တွေဟာအသွေးသားတွေထိရောက်နေတာကိုပြတာပဲ။အဲ့လိုပဲလူစိုးလူမိုက်တွေဟာသွေးပူနေတော့တော့သူတစ်ပါးကိုတတ်ဝင့်မိမိသွေးအေးအေးနဲ့သူတို့အသက်ခံရမယ့်အလဲကိုရောက်တဲ့အခါမှာတခြားလူတွေလိုပဲအကြောက်ကြီးကြောက်ကြတယ်လေလူတက်ကောင်းကိုသွားရတော့မယ့်လူတယောက်ပဲဖြစ်ဖြစ်ကျိုးစင်မော်တက်ရတော့မယ့်လူတယောက်ပဲဖြစ်ဖြစ်သွေးပြတ်သွားလေရှိတယ်ဒါကြောင့်ရှေးတုန်းကအသက်ခံရမယ့်လူကိုဘာမှမမြင်ရအောင်ခေါင်းဆော့ထားတာပဲပြောချင်တာကတော့ဘယ်သူပဲဖြစ်ဖြစ်တရားတော့မယ့်ဆိုရင်ကိုယ့်ရဲ့ခန္ဓာကိုယ်ကိုခံတွဲလေရှိကြတယ်လေကျုပ်ပြောတာကိုခင်ဗျားတို့လက်ခံကြရလားယုံနေဆိုရင်တော့ကျုပ်လက်တွေပြပါမယ်အဲလိုပြောကဘက်ကဒီပါကဇပွဲပေါ်မှာချထားတဲ့အနက်ရောင်ဒုတ်တန်လေးကိုကောက်ယူလိုက်တယ်။ဟောဒီပလင်းတွေထဲမှာရှင်းနဲ့ပေါင်များစွာကလေးကစုဆောင်းထားတဲ့ပစ္စည်းတွေရှိပါတယ်။တခြားတော့မဟုတ်ပါဘူး။အပြည့်အဝအမျိုးမျိုးနဲ့အသက်ခံခဲ့ရတဲ့လူတွေရဲ့ကိုယ်ခန္ဓာအစိပ်ပိုင်းတွေပဲ။အဲရိခါကြမှာဇပွဲပေါ်မှာတင်ထားတဲ့ပလင်းတွေကိုအသေးချကြည့်လိုက်တယ်။ပလင်းတွေမှာအဝကျယ်တွေဖြစ်ပြီးအယောင်သွေးနဲ့ပုံမှန်သဏ္ဍာန်တွေအမျိုးမျိုးဖြစ်နေတာ။အတွင်းမှာစေးရီစိန်ထားတဲ့အယောင်ဝတ္ထုတွေရှိနေတယ်။မီးရောင်အားနည်းနေတဲ့အတွက်တချို့ဘာမှမသိရသေးတော့လေတချို့တော့ကောင်းစွာမြင်ရတယ်နှာခေါင်းနှရွက်မျက်လုံးရှားခြေလက်စတဲ့အစိပ်ပိုင်းတွေကိုမြင်ရတဲ့အခါစိတ်ထဲမှာတမျိုးကြီးဖြစ်လာတယ်ဘက်ကဒီပါဆက်ပြီးတော့ရှင်းပြရလေအသက်ခံခဲ့ကြတဲ့လူဆိုရင်သူတို့တည်ခံနေအချိန်မှာသူတို့ရဲ့ခန္ဓာကိုယ်ကိုဆွဲလမ်းမှုရှိကြလေတော့တည်သွားပြီးရနောက်နှစ်ပေါင်းများစွာကြာပြီးရနောက်မှာလေသူတို့ရဲ့ဝိညာဉ်တွေကသူတို့ရဲ့ခန္ဓာကိုယ်အစိပ်ပိုင်းရှိတဲ့နေရာမှာပဲမိတွဲနေကြရလေလက်တွေ့ပြပါမယ်အဲလိုပြောကအနက်ရောင်ဒုတ်တန်လေးနဲ့ပလင်းတလုံးကိုခေါက်လိုက်တယ်ဒုတ်တန်ထိပ်မှာမာကျောတဲ့အရာဝတ္ထုတစ်ခုတတ်ထားတဲ့အတွက်နားထဲမှာစိတ်သွားလောက်အောင်လို့ထိုးကြတဲ့အတန်တမျိုးထွက်လာတယ်အဲ့ဒီအတန်ကြောင့်အတွင်းမှာငြိမ်သက်နေတဲ့လက်ပြတ်တစ်ဖက်မှာလှုပ်ရှားလာတယ်အဖိုးကြီးအမိန်ပေးစေခိုင်းသည့်တိုင်အောင်လို့လှုပ်ရှားလာလေတော့တယ်အဖိုးကြီးကပလင်းကိုဒုတ်တန်နဲ့ခေါက်လိုက်စကားပြောလိုက်နဲ့လှုပ်နေရခုံနှစ်ဘေးနားမှာကြည့်နေတော့စိတ်မနှက်သူတယောက်နဲ့တူနေတယ်ညီမောင်ကတော့မိမိတို့ကိုမျက်လက်ပညာတစ်ခုခုနဲ့လှည့်စားနေသလားအဲ့လိုထင်နေတဲ့အသေးစားကြည့်နေရလေဒီလက်နဲ့သက်ဆိုင်တဲ့ဝိညာဉ်ဒီဇဝဲရဲ့ပတ်ဝန်းကျင်မှာရောက်နေတာကိုတတ်တည်ပြပါမယ်ကဲဟိမင်းဒီနေရာမှာရှေ့ချောင်းတတ်တည်ပြလိုက်ပါကွာအဲ့လိုပြောလိုက်တာနဲ့ဇဝဲကိုလက်နဲ့ပုတ်ပြရမှာကဇဝဲပေါ်မှာထွန်ထားတဲ့မီးအိမ်ကိုပါညှိပြလိုက်လေတော့တယ်အဲကန်းထဲမှာတလုံးထဲသာထွန်ထားတဲ့မီးအိမ်ငိမ့်သွားတဲ့အခါအခန်းထဲမှာမှောင်သွားတာပေါ့အဲရီခာနီမောင်ကအင်ကြီးအိတ်ကတ်ထဲမှာထည့်ထားတဲ့တနပ်ပေါ်လက်တည်ထားလိုက်တယ်အဲ့လိုမီးအောင်မရှိတဲ့အခါကျမှစပွဲပင်းနာမှာရက်နေတဲ့ဝိုးတဝါတရံတစ်ခုကိုမြင်ရတာအဲ့ဒီတရံမှာကြောင်မဖွေရပုံမှန်တရံဖြစ်ပြီးလက်တစ်ဖက်ပြက်နေတာဟာတွေ့ရတယ်အဲ့လိုမှောင်နေစမှာပဲအဖိုးကြီးပလင်းထဲမှာထည့်ထားတဲ့ကိုရင်ကအစိပ်ပိုင်းတွေနဲ့သက်ဆိုင်တဲ့ဝိညာဉ်တွေပါခေါ်ပြတယ်ဒီဝိညာဉ်တွေဟာကြုံမိတ်ပေးသမျှအားလုံးလုပေးနိုင်ကြတယ်တကယ်လို့ကြုံနေတဲ့အိမ်ထဲခြံဝင်းထဲကိုဝင်လာတဲ့သူတွေကိုကြုံစေခန်းတဲ့အတိုင်းသူတို့ကလုပေးနိုင်ကြတယ်လေပြောရမယ်ဆိုရင်တော့ဒီဝိညာဉ်တွေဟာကြုံတဲ့တော့အဖော်ကောင်းတွေပဲသူတို့ရဲ့ဝိညာဉ်တွေကိုဘလို့ရွယ်ချက်နဲ့အခုလိုထိ ंछ ုပ်ထားတာလေကျုပ်ကအသက်ရွယ်ကြီးပြီလေအာကိုအာထာပြုတ်စရာလဲမြင်းမာလေးတယောက်ပဲရှိတယ်နောက်ပြီးကျုပ်တို့မှာရွှေငွေရတနာအများများရှိတယ်ထင်ပြီးမတရားလိုချင်ကြတဲ့သူတွေကလည်းရှိသေးတယ်ဒါကြောင့်သူတို့ကိုအဖို့ထားထားရတာပေါ့ခမည်းစီမှာရှင်းနေပါများစွာကလေးကတင်စီထားတဲ့
လက္ခဏာကျန်းတွေနဲ့ဘေးရင်ကျန်းတွေရှိတယ်ဆိုရင်တော့ကြည့်ကြပါလေ။ရှိပါလေ။ဒီကျန်းတွေကတာမန်တော့မဟုတ်ဘူးဗျ။လက္ခဏာကျန်းဆိုရင်ကျန်းထဲမှာစာနဲ့ရေးသားဖော်ပြထားုံနဲ့မကောင်းတော့။မူရင်းလက္ခဏာတွေနဲ့တိုက်ကြည့်လို့ရအောင်စီစဉ်ထားပါရယ်။တခြားလူတွေတော့ပြဖို့အစီအစဉ်မရှိဘူး။ခမရတို့ကတော့တနေတဲ့ချင်းရလာခဲ့ရတာဆိုတော့ကျုပ်ပြပေးပါမယ်။ကျုံတော့ကလိုက်ခဲ့။အဲလိုခေါ်သွားရနေမောင်တို့၃ယောက်လည်းနောက်ကနေလိုက်သွားလို့ရတယ်။တဏျာရောက်တဲ့အခါမှာတော့ဥတီပါဆိုတဲ့အဖိုးကြီးကလျှော်ဝက်ကလောက်တစ်ခုကိုနှိမ့်လိုက်ရာနေရာမှာကတ်ထားတဲ့ဗီဒီယိုကြီးမှာတပတ်လည်ပြီးတော့ရေးသွားတယ်။ဥတီပါကရေနံစီမီးရင်တလုံးကိုယူမီးထွန်ပြီးတော့လေကလေးတွေတိုင်းအောက်ကိုဆင်းသွားရာသူတို့၃ယောက်လည်းနောက်ကနေဆင်းလိုက်တယ်။ခမရတို့၃ယောက်ကိုတဏျာစီလိုက်ပြဖို့တော့အချိန်ရမယ်မထင်ဘူး။ပိတ်ထားတဲ့တံခါးပေါက်တွေကိုဖွင့်လိုက်ရင်အထက်မှာအခန်းကျဲကြီးတွေရှိတယ်။ပထမအခန်းထဲမှာရှီယောင်စေးပညာနဲ့ပတ်သက်တဲ့မှတ်တမ်းတွေရှိတယ်။ဒုတိယအခန်းထဲမှာတော့ဘေဒင်နက်ခတ်ပညာနဲ့ပတ်သက်တဲ့ရှီယောင်မှတ်တမ်းတွေရှိတယ်။နောက်ဆုံးခန်းထဲမှာပါရှိတယ်လေ။ကျုပ်တသက်လုံးစုဆောင်းထားတဲ့လက္ခဏာမှတ်တမ်းတွေရှိပါတယ်။အခန်း၃ခန်းကို၃ယောက်တစ်ပြိုင်နက်ဝင်ကြည့်မယ်ဆိုရင်လည်းရပါတယ်။ဒါပေမဲ့အချိန်များများမရတော့ဒီတစ်ခန်းပဲကြည့်ခွင့်ရပါလိမ့်မယ်။၃ခန်းစလုံးဝင်ကြည့်မယ်ဆိုရင်ဘယ်လိုလုပ်ရမလဲ။တယောက်ကိုတစ်ခန်းစီဝင်ကြည့်မှရမှာ။ဒါပေမဲ့ခင်ဗျားပါလိုက်ခဲ့မှာဖြစ်မှာနော်။အရေးကြီးတဲ့အခန်းဆိုတော့ကျုံလိုက်ခဲ့မှာပါ။အခန်းထဲရောက်ရင်မီးထုံးမှုမီးရင်တွေလည်းအစင်းနဲ့ရှိပါတယ်။မှတ်တမ်းတွေကတော့တက္ကသဘာသာနဲ့ရေးထားတာကြီးပဲ။အဲဒီအဖိုးကြီးပါအခန်းတစ်ခန်းလေးကိုသူပါဝင်လိုက်မယ်လို့ပြောတဲ့အတွက်အားလုံးစိတ်ချလက်ချဖြစ်သွားပြီးပထမအခန်းလေးကိုဥပန်ကောင်းကားတော်လကောင်းဒုတိယအခန်းလေးကိုဆရာကြီးသူရင်းစားကဝင်ကြရန်တိုင်းပင်ပြီးတတိယအခန်းကိုတော့နေမောင်ကဝင်ရန်ပြန်လိုက်တယ်။တတိယအခန်းလေးကိုပါဥတီပါပါလိုက်မယ်လို့ပြောထားပြီးအသေးသေးဝင်သွားကြတာ။ပိတ်ထားတဲ့အခန်းတွင်းကိုရောက်တဲ့အခါထိုးကြတဲ့စီးနှံတစ်မျိုးကိုရတယ်။အဲဒီစီးနှံမှာလူသေးတွေမပုံမသုံးစေဖို့အတွက်စီမံအသုံးပြုတဲ့စီးနှံဖြစ်မှန်းနောက်မှသိရတယ်။အခန်းလေးမှာတော့ဇပွဲရှိတစ်လုံးရှိပြီးအဲဒီဇပွဲပေါ်မှာကြီးမားတဲ့ကျန်းစာအုပ်ကြီးတွေရှိနေတာ။နေမောင်ကဂရဏီပေါ်မှာတန်ထားတဲ့အလောင်းတွေကိုလိုက်လံကြည့်ရှုရာအားလုံးမှာလူစုလူမာရုပ်တွေသာဖြစ်ကြတယ်။ဒါပေမဲ့ခြေလက်ကိုအင်ကစုံလင်အောင်တော့မရှိကြတော့ဘူး။တချို့ကခြေလက်တွေပြက်နေပြီးတချို့မှာတော့ညလုံးနှာခေါင်းနှစ်ရွက်စတဲ့ကိုအင်ကစိတ်ပိုင်းတွေမရှိကြတော့ဘူးလေ။မောင်ရင်လေးလာခြင်းနဲ့ရှီယောင်လက္ခဏာကျန်းတွေကဟိုးစပွဲပေါ်မှာတင်ထားပါတယ်။တကယ်လို့မူရင်းလက္ခဏာတွေနဲ့တိုက်ကျခြင်းနဲ့ဆိုရင်ရနိုင်အောင်လည်းစီစဉ်ထားပါတယ်။သဘောကျတဲ့လောက်သာလေးလာကြည့်နိုင်ပါတယ်။အဲလိုခွင့်ပေးတဲ့အတွက်နေမောင်လေးအခန်းလေးမှာခြားထားတဲ့စပွဲရှီယောင်ရှောက်သွားပြီးလှမ်းပြီးတော့ကြည့်လိုက်တယ်။အဲဒီခါကျမှပို့ပြီးတော့အံ့ဩရတာ။ကျန်းစာအုပ်တွေမှာတံမှန်ဆက်ကုန်နဲ့ပြုတ်လုထားခြင်းမဟုတ်ဖေပါလွားတဲ့တရေတစ်မျိုးနဲ့ပြုတ်လုထားပြီးတစ်ဖက်မှာလူတစ်ယောက်ရဲ့လက်အည်ပြားကိုပုံစံမပြတ်ပြုတ်လုကာကတ်ထားကတခြားတစ်ဖက်မှာအဲဒီလက္ခဏာပေါ်မှာထိုးကြတဲ့အမှတ်အသားတွေကိုဖော်ပြထားလေးတယ်။အစိုးကောင်းတွေကိုမှတ်တမ်းရေးထားတာ။ဒါအပြင်လက္ခဏာပိုင်ရှင်ရဲ့အမည်နာမနဲ့ကိုယ်ရေးမှတ်တမ်းအကျဉ်းကိုပါဖော်ပြထားတဲ့အတွက်လက္ခဏာမှတ်တမ်းနဲ့တွဲပြီးလေ့လာလို့ရအောင်လို့စီစဉ်ထားကြတာဖြစ်လေးတယ်။နေမောင်မှာလက္ခဏာမှတ်တမ်းတွေကိုစိတ်ဝင်စားစွာလေ့လာကြည့်ရှုနေရာအချိန်ဘလောက်ကြာသွားလဲတော့မသိတော့ဘူး။တတိယလုံးနဲ့ကျင်းလိုက်တဲ့အခါသူနာဖက်မှာရက်နေတဲ့ဥတီပါမတွေ့ရတော့ဘူး။အရိခါကြမှာနေရာမှာထားလိုက်တဲ့အခါအခန်းတွင်းကိုဝိညာဉ်ပြူတွေဝင်လာကြပြီ။အမောင်ရဲ့ရှိနေတဲ့နေရာမှာ၎င်းတို့လာနေတာကိုဝိုးတော်မြင်ရတဲ့အတွက်ဝင်လာတဲ့တကားပေါက်တွေမှာပြန်ထွက်ရန်စူးစမ်းတော့လေနောက်ကျသွားပြီ။အန်ဒီရီကသူ့ရှိရာကိုတရွေ့ရွေ့နဲ့တိုးကပ်လာပြီ။နေရာခန်းထဲမှာဝိညာဉ်တွေနဲ့တွေ့ရပြီးတဲ့နောက်နေမောင်မှအိပ်ပျော်သွားတာလား၊သတိမိတ်သွားတာလား၊ဒါမှမဟုတ်တေဆုံသွားတာလား၊သူ့ကိုယ်ရနာမမသိတဲ့အချိန်တွေမှာကိုခန္ဓာကအဝေးပြေးလမ်းမကြီးတနေရာမှာရောက်သွားခဲ့ပြီးသူ့ရဲ့ဝိညာဉ်ကအဲ့ဒီလမ်းမကြီးပေါ်မှာဥဒိယာမှာရှောက်သွားခဲ့ကျင်တာဖြစ်ပြီ။အဲ့ဒီအချိန်မှာတော့မာရစ်ဆိုတဲ့လူရဲလေးတယောက်နဲ့တွေ့ခဲ့ရပြီး၎င်းရဲ့ဆွဲဆောင်မှုကြောင့်သူ့နောက်ကိုလိုက်သွားတော့မယ့်အချိန်မျိုးမှာမဟုရဆိုတဲ့အမျိုးသမီးတယောက်ရောက်လာပြီးအကူအညီပေးခဲ့တဲ့အတွက်အပြင်ရောက်နေတဲ့ဝိညာဉ်ကခန္ဓာကိုယ်အတွင်းကိုပြန်ဝင်နိုင်တဲ့အတွက်ကြောင့်တတိပြင်းရလာလေတော့တယ်။နေမောင်အဲလိုတတိပြင်းရလာပြီးတဲ့နောက်ပိုင်းမှာ၎င်းတို့ကြုံတွေ့ခဲ့ရတဲ့အချိန်တွေကိုပြန်ပြီးတော့တတိရပြီးတဲ့နောက်မော်ဝင်ဆိုင်အတွင်းမှာကျန်ခဲ့တဲ့ဆရာကြီးတရဲစားနဲ့ဥပန်ကောင်းတို့အတွက်ညစွာစိတ်ပူသွားမိတော့တယ်။ငါကတော့ကဲမဲ့သူနဲ့တွေ့ရပြီးတော့ကံကောင်းလို့အသက်ပြန်ရှင်ဝင်ရခဲ့တယ်။ဆရာကြီးတို့နှစ်ယောက်ကတော့အခုချိန်လောက်ဆိုရင်ဘယ်လိုအချိန်တွေမျိုးများရောက်နေပြီလဲမသိဘူး။အသက်အန္တရာယ်ကြုံတွေ့နေရမလားမသိတော့ဘူး။အဲလိုတွေ့မိကအဲရီအင်ဂျင်ရှီယာကိုတကြော့ပြန်သွားလိုက်တော့တယ်။အဲရီအချိန်မှာမော်ဝင်ဆိုင်ရဲ့အတွင်းမှာမဟုရဆိုတဲ့အမျိုးသမီးကိုဘက်ကဒီဘကဒေါသတကြီးနဲ့ပြောဆိုအပြစ်တင်နေတာ။နင်သူ့ရဲ့ဝိညာဉ်ကိုသူ့ကိုယ်ရဲ့ပြင်ရောက်သွားအောင်လို့အကူအညီပေးခဲ့ပြီမဟုတ်လား။ငါကငါလက်နဲ့မတက်ချင်လို့သူ့ဘာသာသူလမ်းပေးမှာတင်နေတဲ့ပုံစံမျိုးဖြစ်အောင်ဖန်တီးထားတာနင်ဘာကြောင့်ဝင်ရှုပ်တာလဲအဘသူတို့တော့မတတ်တဲ့မူသူတို့ကျမတို့ရဲ့ရန်သူတွေလည်းမဟုတ်ကြဘူးနောက်ပြီးတော့တနေတကြီးရလာတဲ့သူတွေတည်သွားရင်ကျမတို့ပုံမှာအပြစ်ရောက်လာမှာပေါ့သူတို့တော့ကကျမတို့စီကိုလာလေကြရဲဆိုတာနင်းလေသမားအစာတည်နေကြတာအိုးဘာပဲဖြစ်ဖြစ်
ง่ายเล่าดิอนาคตไปไม่ถูกดิง่ายเวียนเนี่ยอนาคตไปไม่ถูกยังหรอเชียร์ลูเรตัวเรื่องใดตัวมาบ่ถ้าไปไม่ถูกลูซูลูไม่ถูกมาไม่เข้าใจเช่เนี่ยงูปีนยาเรตเต้เบกีระง่ายเต้เบกีทาร์เรปีนยาเนี่ยงูปีนมีอนาคตไปไม่สวยเนาะงูมีพี่เนี่ยไปไม่เนี่ยเลยชนะไปมาไม่เข้าปุ๋นอ๋อเอ้ยอะคุณจะใจเนาะคุณลองไล่ไหมนอกจากใจสวยเนาะคุณลองไปมาไม่เข้าปุ๋นเอ้ยลูกพี่สุก้าแต่การที่ป้าก้าเอรินี่มาถอดตัวลีโร่เลย ตัวน้าดูใจนี่มองเปลี่ยนเวลาบ้างก็สงสัยจะสิ่งนี้ละนี่มองมามองเห็นใจงูชัดเจนเปลี่ยนตัวทีวีหัวใจกูขนาดใหญ่ต้องสั่งเปลี่ยนสิ่งนี้กูเปลี่ยนเสน่ห์แค่นี้มาจังเลยเสียใจตัวเรศัยขี้สังเอเดงูชอบไปจีเรก้าปฏิเสธเราในเอเจอร์ดิโอดูเรด้วยเอเดงูเทียดตัวอะไรดีเสียใจตัวเรศัยสีแมนทาร์เรสีเนอินวีเปล่าดังอสวนทัตเตอร์สุรากูตีดันเราตีทาวิพีบีเรตนาเทกูจีเซนอพีพีบีโร แต่ชาลูเอเดียเปียซิริโกยูซังเปียโนยาวไปใช่ไหมมองเห็นแสงสีเหลืองเปียโนรีตัวใหญ่ใส่เทมารุเสียใจตัวเรศานในอุบะกาโนนิยาอัตมาเตจ่าเซโวดัสสุดาวนิยาเรย์เอ็นจีเน่มันนิมวยยาวตัวเรค่ะแต่เป็นเอามาเย็นนี่เดทนาดูว่าตัวสีเหลืองทลายเลยแต่ชาโมบุมาหุยาโซเรอันยูตมีบีอัตเทมาอันเดียรีอันยาเจชิเดดีได้ตัวเมสุโนอันเดียเน่ดูเลยเมจะมาเอากาลเคบะไอ้ลูกพี่ตัวเลนิมังะจงเจสัยชาเจโนมาชีบี ทีนี้อะไรมาเลี้ยวเข้าที่ไหนเลยสามุริยามยาลูที่ได้โนไลลุงเพียบุไม่แน่งานเลยด้วยทวีตัวมาเฉลยเมย์ไอ้ลูกพี่ก็เล่นเล่นไปเลยยาบ้าหูยากะเชโกตเล่นเล่นดูลาพี่ออกมาเนี่ยสิเมียนาพี่ตัวบีน่ากูเชเชเปียนสุดตัวเลยดิอะไรนะเนี่ยเท่านี้จีเน่จะชาจีบีอามาเนี่ยกูเปียนมาตัวร้างนี่มองสิเทมารุเสียใจตัวเรศขี้สังเอเดมาอยู่สังลาเรเซเน่เอ็นจะดูมาจะเป็นอากูยังเดือดรู้ด้วยใจเชโกสั่งเวลาเรียกมาเลย มาหูยานี่ดูเรกูว่าวุ่นยี่เดียวเนี่ยดูยานี่ถ้าไม่เล่นละก็หนูมานี่มาเอาหูยาวตีที่เราไม่เล่าวุ่นจ้าบุมาเว้นใส่เนี่ยนี่เด็กค่ะเจ้าต้องจีบีมามาทุ่งจ้าตัวเลยแต่ชอบเป็นจีบีอย่างเราทุ่งจ้าอะไรแต่สองเป็นจีบีเกิดตัวเต็มเวลาไปตัวกูอันนี้เป็นอย่างละจ้าเลยด้วยมีดาวดีก็มีโชว์ไปเนาะแต่ชอบเป็นเวลาไม่นี่ยานแล้วบ่มาตัวกูวิ่งตัวกูเจ้าชาทลายดิอุดีไปเยี่ยวุ่นยี่เล่าอันนี้อันนี้พี่สิบยามีถ้ามาวุ่น
ဒီတစ်ခါမှာတော့ခမရရဲ့မိစ္ဆာစီမံခန့်တွေပြတ်တမ်းပြီးလို့တာမှတ်လိုက်ပြီးတော့ဘကတီပါရဲ့ဘာကြောင့်လဲဆိုတော့ခမရရဲ့ဝိညာဉ်လာရင်းတွေပြတ်သွားပြီဆိုတော့ခမရမွေးထားတဲ့မိစ္ဆာရိယာခမရမိပေးရတဲ့နာခံကြတော့မှမဟုတ်တော့ဘူးလေအဲ့လိုအရှိန်နဲ့ဝင်လာတဲ့အတွက်အိနေမှာခြားထားတဲ့စပွဲမှာပြိုးလဲသွားရုံမကအပေါ်မှာတင်ထားတဲ့ပလင်းတွေမှာလည်းအောက်ကိုပြုတ်ကြပြီးတော့ကွဲကုန်
ตาตาที่บ้านเราตัวไม่ทาร์ดเรื่อยสัญญาตัวพี่ไม่ดูข่าวไปไหนบีมีเอาแค่ทุกคนลงมาเลยไม่ต้องหนีบีเฉยเต็มยาเราไอ้เราพี่เรียกว่าอาการจะมาเนี่ยแค่ไปเรียนปัญญาเนี่ยเสียปัญญามาแต่หนุ่ยทาร์ดจะสาวเจริโกยูสาวไม่ได้เรียนจานี่จบแค่เอเปียนยาเอาทักแค่จานลีโดเร่หนีมาเนี่ยปลาอะไรมาหูยาสุดต้องเมงกิลิโร่ไม่ต้องมีเรียนไม่ต้องลองนี่เดี๋ยวเอ็นซีโอจีบีงูจุยนี่ลีโร่เร่มึงว่าเนี่ยเราไม่หูยาเอ้อุติบ้าฮะ
ตัวจะมาในบ้านมาโดนสบายใช่ทั้งที่พระเจ้าตัวในนี้เนี่ยเลยจะมากะเป็นเลยทำยาเพียงในเมจิเกเรเมรีแอนนี่เอสันเวตัวบ้าตัวเมรีแอนนี่เลี้ยงตัวอายังอารมณ์ยาสเวบีแดนเต็มอาสุลุในยองสลองสามยูปีรอนิเคดาลีนับไปมาเราตัวธนาปารีวิญญาณเนี่ยปัตตาเดปิญญาเนี่ยกูว่าวิญญาณปิญญาเรื่องเต็มไปเกลุเต็มอยู่แก่ยาบีตัวใครน่ารู้ไปแก่อะไรบ้าทั้งที่เมรีแอนนี่เนี่ยตั้งใจเนี่ยยันนาเจสิรีดีเอ็นเอมาชี้ยาอแม่เมย์บอกเลยเฮาล่ะเฮาป่าเลยทั้งไปเมย์ตัวเป็นยามาท่าเกิดเลยสุวรรณจะมาไม่ได้อยู่เอริทัยมาเมย์มองเห็นสายเอลุในเมจิเกเรสาวเจดคุโรมีดาวมิลเลนิกาว่ามีตัวเกลีบีแต่ลุงเนี่ยน่าสงมาโรมองเห็นสายเอลุคุโรปิอาจ้าตัวเกลีบีเอลุปิอาจ้าตัวพี่น้องมามีกงวยเนี่ยดูกางเงินอุตตะตัวเรพิวพิวตระนิโกอาลามีด้วยใจยาลีดอรีโอ้ตากาดีบ้าอาจารย์ชาทาเรวันยันนี่ละลุงยาวตัวจ้าไปอยู่ละอาลุงลุงยาวอย่างปงบัวตัวยาวจ้าไปสิเอลุสียาจีตุเรศากาเนี่ยจ้าปูไปเลยดีเอรินียาการโออาจารย์ชาแค่นี้อะไรวันยันวีลุงยาวตัวเรียาเป็นพิบีดีนี่มาโน่มามันน่ะอายุได้เฉยเอาเด็กขาจามาเจ้ากูนี่เดี๋ยวโฮเทลเปลี่ยนว่าจ้าเรามาหูยาสุเรอันยูตมิวบ้าจะมาเรียกขอตัวเรเอรินียาเปลี่ยนเอาดอเสียเจตุเรศาเนี่ยอุบังกาโนยูลาเรมาแดนอยู่จีเรกาเชนีบ้ามีอาสวากรีกาแม่แจ้งพิจารณาเจ้าหนุ่ยพิจารณาตัวยาเรด้วยมีอาสวาวันยาวันตาพิจารณ์เจ้าดูพวกเราที่แม่แจ้งหนุ่ยยาวิสุโรเป็นในนักแค่เพียงงานในปัตตาเดลิวัชติโยเสพงานในปัตตาเดลิวัชติบาอัตโตมิมีอาที่กุยยาวิสุโรเจเนสยาวิบยาอะคุณลุงยาเกิดอะไรเขาป่าวิสยาเย่จันว่าสยาดูอัตแอนิมาพิจิมลาสุบิโรสุยนิมิดาเจ้าดูว่าเราเมาหนิเมาด้วยเบสุยนิจาราบาปากาที่บ้านนี่เนลูเจนเลตัลลุมิยาตัวเสกให้ในวันยินวิอาเลเจ้าโดนอะไรมาลาวมุลีตะคุโรชิเดมีเอาแค่ได้มาอาศัยเงยเงินเนี่ยไปหลังไทยเนาะแต่พี่พี่เนี่ยตีเจตีมาโปจัดแจ้รู้จะน่าเลี้ยงวิสุโรลายเกษาปีจ้าวิมหัวลาปีหลังเลยปีบ่าวิมาปีหลังเลยชีเดตบอบยาปากเกษามาปีที่หลังเลยเสียเย่ฮอร์รี่แมงกลินเนี่ยปัตตานีเดียเยนนาเจสิริชาไปบินเนาะอาจารย์เชียงลบียาเมตาวินชีเดเลยชาปีหลังเราเข้าบ่าวิปากาจีบ้าเลยตีตัววิสุโรเป็นยามาชามาเลยดีได้ชาเนลว่าเราตระหนี่เพื่อดูบ้ามาเลยตู้มีมาตียามาพอตู้มาไม่ชีโร่ละพะโล้มีมาเลยสยายเย่เอ็มยาเทมาวิญญาณเจนด้วยบิดอมียาในมาเร่ตู้อาพยอบามละอะคุเชมาตู้เล่กุญีเปลือเรปวามิวยังนิบิลีตู้บัวจุลงอังลบิเมตูราตู้อาพยามิโร่สร้างนิยาเรปวามิบยาเมียโนพยอบยามาบ้าจลุเนนิมังกุไรบะการทีบาวิญญาณเนด้วยส่งยาโจซายาลีโรรีตัญญามาโรบะการทีบาวิญญาณเนด้วยยาบีละกางาต้ามันสกาสุรีเร่จกุขุนลบิจาบ้าเจ้าเนี่ยมาเล่าแต่เนี่ยอามาเมียวริโกเล่าแค่มีอะไรจ้าอะคุณหลบบ่าวเมียวเนี่ยเจ้าเงียราวาวิญญาณบ่าวยาวโดเลยลูกบ่าวมาลงอ่ะเจ้าในสายเคเรวิญญาณเนี่ยในสายมูเปียมีเราแค่จ้าเนี่ยบาร์เลยที่เราจะนั่งรุ่นเนี่ยพาเราเปียมเลยเพียวบ้าปัตมาตะคุวารออากูเสียมาชิโร่เรามาหูยาวสังชาวไปจ้าบ้าน่ารักจังเจ้าด้วยยิสุบีกูตัวกามุตะคุกุลบีบ้าอันยาวีบีบ้าอะคุบ่าวจะมาตัวรุ่นในสายถามแค่เรามาลีกามาบีลบีบ้าเมอุติมาว่าทางเกเรยันนาเจสิรีเป็นยามาชิดเลสุราอุรพยพยาปีปองมีเอาแค่ในมาชิดจะที่ทำยาเอาแค่เย็บเจสมามยาเอาคังตะลายเอาแผ่นเอาไว้เทมาท้าวารีกามาบียันนาเจสิรียาปีเอกาทีนี้ยามาเวกุตุกามุตุคุกุลบีปีโนอันยาแทนปีวิบามีไอ้ลูกพยองไลเดกาบักอาทิบายปองยิมาลีจะพีบีเนวิวาปยาเกวตวารีโรรีไอ้แม่มาโนลาเอกานิมังอาเอริจังยาริกุปยาปยาปยาไลเดไอ้ลูกที่ยาปีเอนามามองเห็นแสงชีเรนิยาโกตะเข้าเปียโนจารีดิไอ้จะคือหลังว่าเรามีหลังทารีด้วยอันนี้เงยตาจะเงยดาวมีเอาแค่ในมาเลนิยาตะรอมิยามามีหลังทารีตัวตรงเลยจะที่อันยาวแค่มาเรามีมะกูเวเนปกติตายชินิดาวตาจาวตะเข้าเพื่อมีด้วยงูเวนตัวไอ้ขาเอาไปอย่างมีงูงูตัวใหญ่ตาชาโมบูคังตะลาจีริกาซีชินิดีตรงเลยอัดด้วยมะหลังนิยาเราไม่ชีวิอุติบามาไลเดตายจะสามารถยาวคังตะลาอันนี้ก็ยาวเดขาจะมาอัดด้วยมะหลังตะลาชินิดีมีหลังทายาเรเน่โชคเบียเซนเบียเตยส่งนี่เดบักการจีบ้านลูกคนเดอูดีบายอลามี
ဆေးမကောင်းစွာနေပဲအဲ့ဒီအလောင်းကိုအပြင်ထုတ်လိုက်တဲ့အခါအောက်ချိန်မှာအန်ဝဲတစ်ခုကိုတွေ့ရတဲ့အတွက်ဖွင့်စီလိုက်တဲ့အခါအတွင်းမှာထိထားတဲ့ရွှေငွေရတနာပစ္စည်းတွေကိုတွေ့ရတယ်။ရတနာပစ္စည်းတွေရတဲ့အခါတရုတ်ဖို့ဦးဒီပါအတွက်ဆောင်ရွက်ပေးရန်ကိစ္စတွေဒါကျန်တာပေါ့။အခုတော့လေအရာရာပြီးဆုံးသွားပြီလို့ဆိုရအောင်မေ။သို့တော့မပြီးဆုံးသေးတဲ့ကိစ္စတစ်ခုကျန်နေသေးတယ်လေ။
ထားတဲ့ယန္တနာတွေကမဟုယာနဲ့သက်ဆိုင်တဲ့ပြည့်စုံတွေမဟုတ်ဘူးလားမဟုယာမပါဘဲနဲ့တော့ဖဲတက်မှာမလဲအဲ့ဒီပြည့်စုံတွေကိုကျွန်မဘာတစ်ခုမှမမှတ်မောပါဘူးဆရာရဲ့ဆရာတို့ကောင်းမယ်ထင်တယ်လို့ဒါစီစဉ်ကြပါတော့ထားပါလေယန္တနာပြည့်စုံတွေကအရေးမကြီးပါနဲ့မဟုယာအတွက်ကတော့အရေးကြီးတယ်ဒလုံနေရာမျိုးမှာအားကိုးရမယ်တကောင်ကျက်ပေါ်ကနဲ့ဘလို့မှရက်တည်လို့ရမှာမဟုတ်ဘူးဂူဟာမျိုးရဲ့အကြောင်းလည်းမဟုယာသိတယ်မဟုတ်လားဒီတော့ကိုရိုနဲ့ပဲမြန်မာပြည်ကိုလိုက်ခဲ့ပါမဟုယာကိုရဲ့အသက်ခံကျေးဇူးရှင်တယောက်ဒါကြောင့်ဆောက်ရှောက်ပြစေဒီစကားကိုယနေ့ရရှိတဲ့အတိုင်းပြောတာပါမဟုယာရဲ့မဟုယာကိုတတလုံးဆောက်ရှောက်ပေးသွားပါမယ်ဆရာတကယ်ပြောနေရလားယေတကယ်ပြောတာပေါ့မဟုယာရဲ့ကို့မှာအနာအဖွဲဘာမှမရှိဘူးဒါကြောင့်မဟုယာသာလက်ခံမယ်ဆိုရင်သစ္စာရှိရှိနဲ့တတလုံးလက်တွဲသွားပါမယ်လို့ကတိပေးပါတယ်ဒီစကားကြောင့်အောင်မှတ်တာလိုက်တာဆရာရဲ့အဲလိုမဟုယာကကရုံကရင်ဖြစ်နေတဲ့အတန်လေးနဲ့ပြောရင်းနဲ့မော့ကြည့်နေရကနေသူမရဲ့အမြန်ဝန်းအစုံမှာတော့နေမောင်းပေါ်မှာယုံကြည်အားကိုးမှုတွေအထင်သာပေါ်လွင်နေလေတော့တယ်ဒီကနေ့ရဲ့ Ghost Story Box ခြံရောင်းနေထောင်းလင်းတင်ဆက်ပေးခဲ့တာကတော့စာရေးသူတရိတ်တင်ခါရေးသားထားတဲ့ပြင်စမမြောက်ခေါင်တလားဆိုတဲ့စေဝင်စားဝယ်အပိုင်း33ပိုင်းကိုထောင်းလင်းတင်ဆက်ပေးခဲ့တာပါနောက်တစ်ခါမှာတော့စေဝင်စားဝယ်ကောင်းလွန်လာတဲ့ဇာတ်လမ်းကြောင်းရာတွေကိုဆက်လက်ရွေးချယ်ထောင်းလင်းပေးအောင်မှာမို့စောင့်မျှော်ကြည့်ရှုအားပေးချစ်ခင်ကြပါအောင်လို့ပြောကြရင်းနဲ့ဒီနေ့စီစဉ်နေနှုတ်ဆက်ပါရနော်ချစ်ခင်အားပေးကြတဲ့တယောက်ချင်းစီတောင်လေကျေးဇူးထူးပဲတင်ပါတယ်ရှင်။အေးချပျော်ရွှင်ခြင်းတွေကိုပန်ဆိုင်နိုင်ကြပါစေ။